ܫܠܡܐ ܠܟܝ ܒܪܬܐ ܕܫܡܝܪܡ، ܟܘܟܒܐ ܕܫܘܒܪܐ ܫܘܪܝܬܐ، ܕܪܐ ܚܕܬܐ ܫܒܘܩ ܦܪܡܝ ܠܢ، ܒܘܬ ܚܝܠܢ ܕܓܢܝܬܐ. ܕܪܐ ܚܕܬܐ ܫܒܘܩ ܦܪܡܝ ܠܢ، ܒܘܬ ܚܝܠܢ ܕܓܢܝܬܐ. ܡܠܐܟ̈ܐ ܗܘܝ ܡܪܐ ܕܢܝܬ، ܩܒܠ ܠܗܘܢ ܫܪܝ ܣܘܕܢ̈ܐ، ܡܢ ܚܘܒܝ ܗܝܟ ܠܐ ܫܪܫܝܐ، ܠܒܝ ܡܢ ܠܒܟܝ ܛܠܢܐ. ܡܢ ܚܘܒܝ ܗܝܟ ܠܐ ܫܪܫܝܐ، ܠܒܝ ܡܢ ܠܒܟܝ ܛܠܢܐ. ܡܪܝ ܣܒܐ ܬܐܘܡܐ. ܐܪܚܬܐ ܕܚܠܩܬܐ ܕܐܕܝܘܡ ܒܪܝܬܐ ܝܠܗ ܫܢܬܐ ܕ1972 ܓܘ ܒܓܕܕ. ܟܕ ܡܬܘܡܡ ܠܗ ܩܪܝܢܐ ܬܡܐ، ܘܗܫܐܝܬ ܦܠܚܐ ܝܠܗ ܒܕܘܪܬܐ ܚܘܠܡܢܝܬܐ ܓܘ ܢܘܗܕܪܐ ܕܗܘܟ. ܘܐܝܬ ܠܗ ܡܘܗܒܬܐ ܦܪܝܫܬܐ ܒܓܓܠܐ ܕܐܡܢܐ، ܘܕܝܠܢܐܝܬ ܐܡܢܐ ܕܡܩܕܬܐ ܥܠ ܩܝܣܐ. ܟܕ ܡܘܚܒ ܠܗ ܕܡܓܫܡܢܐ ܠܝܪܬܘܬܐ ܘܥܬܝܩ̈ܐ ܕܒܢܝ̈ ܥܡܐ ܒܐܗܐ ܐܡܢܐ. ܘܡܫܘܬܦܬܐ ܝܠܗ ܒܡܢܝܢܐ ܡܢ ܥܕܥܐܕ̈ܐ ܘܒܬ̈ܐ ܓܠܚ̈ܐ ܠܡܚܙܝܬܐ ܕܐܗܐ ܦܘܠܚܢܐ ܦܪܝܫܐ. ܫܠܡܐ ܠܟܝ ܒܪܬܐ ܕܫܡܝܪܡ، ܟܘܟܒܐ ܕܫܘܒܪܐ ܫܘܪܝܬܐ. ܒܫܝܢܐ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ ܓܘ ܕܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܡܝܪܡ. ܓܘ ܚܠܩܬܢ ܐܕܝܘܡ أكيد ܚܙܝܢ̈ܐ ܡܘܚܒ̈ܐ ܒܬ ܗܘܝ ܠܢ ܐܪܚܬܐ، ܒܬ ܗܡܙܡܚ ܡܢܗ ܒܣ ܕܚܕ ܡܠܘܐܐ ܝܠܗ ܪܒܐ ܐܢܢܩܝܐ ܘأكيد ܚܕ ܡܠܘܐܐ ܝܠܗ ܐܡܢܝܐ ܘܚܕ ܐܡܢܐ ܝܠܗ ܦܪܝܫܐ ܗܠܒܬ، ܐܘ ܕܝܠܗ ܐܡܢܐ ܕܡܩܕܬܐ ܥܠ ܩܝܣܐ. أكيد ܩܐ ܒܘܬ ܝܕܥܚ ܒܘܫ ܙܘܕܐ ܒܣ ܕܐܗܐ ܐܡܢܐ ܘܫܘܦܪܐ ܕܐܗܐ ܐܡܢܐ ܘܦܨܘܠܝܬܐ ܒܘܫ ܙܘܕܐ ܒܣ ܕܐܗܐ ܦܘܠܚܢܐ ܫܦܝܪܐ. أكيد ܐܝܬܠܢ ܐܝܩܪܐ ܕܡܣܬܩܒܠܚ ܡܘܕܠܐ ܐܪܚܬܢ ܡܝܩܪܬܐ ܪܒܝܬܐ ܡܪܝ ܬܐܘܡܐ ܝܢ ܡܪܝ ܣܒܐ ܬܐܘܡܐ. ܒܫܝܢܐ ܒܝܟܝ ܪܒܝܬܐ ܓܘ ܕܐܗܐ ܚܠܩܬܢ. ܒܫܝܢܐ ܒܝܟܝ ܥܙܝܙܬܝ، ܒܣܝܡܬܐ ܪܒܐ. ܒܣܝܡܬܐ. ܐܝܩܪܐ ܒܐܬܝܬܘܟܘܢ. ܒܣܝܡܬܐ ܪܒܐ. ܪܒܐ ܚܕܝܬ ܝܘܚ ܐܬܝܐ ܠܐܟܐ ܘܠܐܟܐ ܓܘ ܒܝܬܟܝ ܩܕ ܚܙܚ ܐܢܐ ܦܘܠܚܢ̈ܐ ܕܝܟܝ، ܐܗܐ ܫܘܠܐ ܕܝܟܝ ܕܝܬ، ܝܥܢܝ ܥܒܕܬܐ ܘܡܘܪܝܙܬܐ ܘܟܫܚܬܐ ܐܠܗ أكيد. ܪܒܐ ܚܕܝܬ ܩܕ ܚܙܚ ܟܠܗ ܐܢܐ ܡܢܕܝܢ̈ܐ. ܐܝܢܐ ܩܕܡ ܕܗܡܙܡܚ ܚܕܟܡܐ ܒܣ ܕܦܘܠܚܢܐ ܕܝܟܝ ܘܫܘܠܐ ܕܝܟܝ ܘܕܐܟܝ ܩܡ ܝܠܦܬ ܠܗ ܝܢ ܡܘܠܦ ܠܟܝ ܓܢܟܝ ܠܕܐܗܐ ܦܘܠܚܢܐ، ܒܥܝܚ ܝܕܥܚ ܒܣ ܕܝܟܝ، ܐܝܟܐ ܝܬ ܒܪܝܬܐ، ܐܝܟܐ ܝܬ ܗܘܝܬܐ، ܕܐܟܝ ܗܘܐ ܠܗ ܐܬܝܬܘܟܘܢ ܩܐ ܕܗܘܟ، أكيد ܗܡܙܡ ܠܢ ܚܕܟܡܐ ܒܣ ܕܐܢܐ ܓܕܫ̈ܐ. ܐܢܐ ܒܪܝܬܢ ܒܓܕܕ، ܘܩܪܝܬܢ ܬܡܐ. تقريباً ܚܕ ܦܠܓܐ ܕܚܝܘܬܝ ܕܐܟܝ ܕܐܡܪܬ ܒܓܕܕ ܗܘܐ ܠܗ. ܘܦܪܩܬܢ، ܡܫ ܡܐ، ܝܥܢܝ قسم، معهد صحة، قسم صحة مجتمع. ܫܘܦ ܦܘܠܚܢܐ ܠܝܬ ܗܘܐ ܠܝ ܬܡܐ، ܐܚܪܢܐ ܫܘܠܢ̈ܐ ܙܥܘܪ̈ܐ ܙܥܘܪ̈ܐ ܗܘܝ ܗܘܐ. ܝܥܢܝ أكيد ܐܝܬܠܟܝ ܬܘܚܪܢܝܐ، ܐܝܬܠܟܝ، ܗܐ، ܐܚܪܢܐ أكيد، ܬܡܐ ܓܘ ܒܓܕܕ، أكيد، ܐܚܪܢܐ ܐܢܫ̈ܐ ܘܚܘܪ̈ܢܐ ܘܚܙܡܢ̈ܐ. ܐܘܪܚܐ ܕܢܒܝ ܐܢܐ، ܝܥܢܝ ܕܘܟܬܐ ܕܕܘܪܐ، ܝܥܢܝ ܪܒܐ ܬܘܢ، ܝܥܢܝ. ܗܐ، ܐܢܫ̈ܐ ܕܕܘܪܐ. ܐܢܫ̈ܐ ܕܕܘܪܐ، ܗܐ، ܐܡܪ أكيد، ܝܥܢܝ ܓܘ ܕܘܪܐ ܐܝܬܢ ܪܒܐ ܬܘܚܪܢܝܐ ܫܦܝܪܐ ܕܒܢܘܢ̈ܐ ܕܥܡܢ ܬܡܐ ܘܓܕܫ̈ܐ، ܝܥܢܝ ܫܘ ܩܡܪܚ ܬܦܩܝܬ̈ܐ ܕܝܗ ܡܘܕܠܐ، نشاطات ܕܝܗ ܬܘܢ ܓܡܥܬܐ ܕܥܘܡܪܐ، ܝܥܢܝ مناسبات ܥܐܕܐ، مناسبات، ܝܥܢܝ ܐܚܪܢܐ ܐܚܪܢܐ ܗܘܝ ܓܡܥܚ ܗܘܐ ܟܠܢ ܬܡܐ. أكيد. ܘܕܐܟܝ ܕܐܡܪܝ ܠܟܝ ܐܢ ܦܪܩܬܐ معهد طبي، قسم صحة مجتمع. ܠܐ ܝܘܢ ܦܪܩܬܐ ܬܡܐ ܟܘ ܡܢܕܝ، ܒܬܪ ܕܗܝܓܗ ܒܬܪ ܕܐܢܐ أحداث ܗܘܐ ܗܘܐ ܠܗ ܓܘ ܒܓܕܕ، ܝܥܢܝ ܓܘ عراق عامة، ܒܬܪ 2003، ܐܬܝܚ ܕܝܪܐ ܠܡܬܐ، ܝܥܢܝ ܒܬܪ ܕܐܢܐ أحداث تهجير ܘܐܢܐ ܡܢܕܝܢ̈ܐ ܕܗܘܐ ܗܘܐ ܠܗ. ܕܝܪܚ ܠܡܬܐ ܕܝܢ ܒܒܝܕܐ. ܚܝܚ ܬܡܐ. ܘܚܪܬܐ ܝܥܢܝ ܠܐܟܐ ܐܬܐ ܠܘܟܘܢ ܡܢ ܡܬܐ، ܡܫܘܢܝ ܠܘܟܘܢ ܠܐܟܐ ܓܘ ܚܕ فترة ܦܝܫܬܢ ܓܘ ܡܬܐ، ܚܝܬܢ ܓܘ ܡܬܐ، ܝܥܢܝ ܬܡܐ، ܘܕܘܬܢ وظيفة، ܝܥܢܝ ܘܝܢܬܢ وظيفة ܕܝܝ ܟ شهادة ܕܝܝ، ܝܥܢܝ. ܗܪ ܓܘ ܫܘܠܐ ܕܝܟܝ ܕܩܪܝܬܐ ܒܝܗ، ܡܥܘܝܢ ܠܢ ܬܡܐ ܓܘ ܐܡܕܝܐ، ܗܐ. ܚܝܚ ܬܡܐ ܚܕ ܟܡܐ ܫܢ̈ܐ. ܒܬܪ ܕܐܝܓܗ ܫܘܢܝܚ ܐܟܐ ܠܕܗܘܟ، ܫܘܢܝܬܢ ܫܘܠܝ. ܘܦܠܚܬܢ ܐܟܐ. ܝܥܢܝ ܬܝܒܝ ܗܘܐ ܠܗ ܦܘܠܚܢܐ ܕܝܟܝ ܐܟܐ ܓܘ ܕܗܘܟ، ܡܢ ܗܕܟܐ ܡܫܘܢܝ ܠܘܟܘܢ ܡܢ ܡܬܐ، ܡܢ ܒܝܬܐ ܕܝܘܟܘܢ ܐܬܐ ܠܘܟܘܢ ܠܐܟܐ. ܐܝܬ ܡܐ ܚܕܟܡܐ ظروف ܓܘ ܡܬܐ ܙܚܡܬ ܗܘܝܐ ܚܝܘܬܐ. مثلاً ܒܢܘܢܝ ܦܝܫ ܠܗ ܓܘܪܐ، ܦܪܩ ܠܗ مدرسة، ܚܕܟܡܐ ܚܝܘܬܐ ܙܚܡܬ ܗܘܝܐ. ܦܡܬܚܡܢܝ ܨܠܝܢ ܠܕܗܘܟ، ܩܕ ܝܥܢܝ ܐܢܫܐ ܒܘܫ ܚܙܐ ܚܝܘܬܐ ܕܝܗ، ܝܥܢܝ ܒܘܫ ܡܓܒܪ ܚܝܘܬܐ ܕܝܗ، ܐܟܝܕ، ܐܟܝܕ. ܦܒܫܘܠܝ ܩܡ ܡܬܝܢ ܗܘܐ ܠܗ ܐܟܐ. ܚܪܬܐ ܡܫܘܪܐ ܠܟܝ ܒܕܐܗܐ ܫܘܠܐ، ܒܥܝܚ ܝܕܥܚ ܚܕܟܡܐ تفاصيل ܒܘܫ ܙܘܕܐ ܒܣ ܕܐܗܐ ܦܘܠܚܢܐ. ܐܝܡܢ ܡܫܘܪܐ ܠܟܝ، ܝܥܢܝ ܡܢ ܩܕܡ ܟܡܐ ܫܢ̈ܐ ܡܫܘܪܐ ܠܟܝ ܒܕܐܗܐ ܫܘܠܐ ܕܡܩܕܬܐ ܥܠ ܩܝܣܐ، ܝܥܢܝ ܗܪ ܒܫܘܪܝܐ، ܗܪ ܗܕܟܐ ܡܫܘܪܐ ܠܟܝ ܒܡܩܕܬܐ ܥܠ ܩܝܣܐ، ܗܡܙܡ ܠܢ ܚܕܟܡܐ ܒܣ ܕܐܢܐ ܡܢܕܝܢ̈ܐ. ܐܢܐ ܘܫܘܠܐ، ܝܥܢܝ، ܕܐܡܪܬ ܡܢ ܙܥܘܪܘܬܝ ܐܝ ܒܥܝܢ ܗܘܐ ܠܗ فن. ܘأعمال يدوية ܪܒܐ ܝܥܒܕܚ ܗܘܐ، ܐܚܢܢ ܡܢ مدرسة ܟܠ ܡܢܕܝ ܚܘܠܝܦܐ. ܗܝܓܗ ܪܒܐ ܗܘܝ ܝܘܠܦܢܐ ܓܘ مدرسة ܒܘܬ ܕܗܘ ܡܢܕܝ. ܦܦܝܫܐ ܝܠܗ ܓܘ ܒܠܝ، ܒܣ ܕܐܟܝ ܕܐܡܪܬ ظروف ܘܚܝܘܬܐ، ܠܐ ܝܘܢ، ܝܥܢܝ، ܫܒܩܬܢ ܗܘ ܡܢܕܝ، ܠܐ ܝܘܢ، ܝܥܢܝ، ܙܠܬܐ ܐܠ ܕܝܗ ܒܬܪ ܕܝܗ ܪܒܐ. تقريباً ܒܬܪ أحداث داعش، ܐܚܪܢܐ ܐܚܢܝ ܓܘ ܡܬܐ ܝܘܚ ܗܘܐ. ܗܘܐ ܗܘܐ ܠܗ، ܐܘ ܕܗܘܐ ܗܘܐ ܠܗ ܓܘ ܡܘܨܠ، ܡܢ ܡܪܩܬܐ ܕܐܢܫ̈ܐ ܘتهجير. ܘܡܢܕܝ ܐܚܪܝܐ ܕܗܘܐ ܗܘܐ ܠܗ ܓܘ متاحف ܕܝܢ، ܕܐܟܝ ܩܡ ܕܡܪܝ ܗܘܐ ܠܗ آثار ܕܝܢ ܐܝܐ. ܝܥܢܝ ܪܒܐ ܡܘܚܪܒ ܗܘܐ ܠܗ ܐܝ ܒܗܝ فترة. ܦܡܟܢ ܐܬܝܬܐ ܬܚܡܢܬܝ، ܕܐܟܝ ܐܘܐ ܡܢܕܝ ܕܝܢ، آثار ܕܝܢ، ܬܐܬܐ ܡܚܡܘܝܐ، ܬܐܬܐ، ܝܥܢܝ ܕܐܟܝ ܡܘ ܦܪܫܐ ܠܕܘܢܝܐ، ܕܐܟܝ ܡܚܙܚ ܠܗ ܫܘܠܢ ܠܥܠܡܐ. ܕܘܙ ܐܝܬ ܓܗ، ܝܥܢܝ نحاتين ܦܪܝܥܐ ܥܒܕܝ ܗܘ ܫܘܠܐ، رسامين ܪܒܐ ܐܝܬ ܓܗ. ܒܣ ܐܢܐ ܡܬܚܡܢܝ ܒܝܢ ܥܒܕܢ ܗܘܐ ܠܝ ܗܘ ܫܘܠܐ ܚܕ ܡܢܕܝ ܦܪܝܫܐ، مختلف. ܐܬܐ ܠܗ ܠܒܠܝ ܡܩܕܬܐ ܠܩܝܣܐ. ܐܦ، ܝܥܢܝ ܐܢܐ ܠܐ ܝܕܥܢ ܕܐܟܝ ܡܩܕܝ ܗܘܐ ܠܩܝܣܐ. ܝܥܢܝ ܐܝܬ ܓܗ مثلاً فيديوهات، ܝܥܢܝ ܒܬܪ ܡܐ ܕܩܡ ܠܝ ܛܥܝܐ، ܝܥܢܝ مثلاً ܓܘ دول ܡܨܪ ܕܚܕ ܡܢܕܝ، ܝܥܢܝ ܐܝܬ ܠܗ ܗܘ ܫܘܠܐ، ܝܥܢܝ ܦܠܚܝ ܗܘܐ ܠܗ. ܩܡ ܠܝ ܛܥܝܐ ܒܬܪ ܕܗܘ ܡܢܕܝ، ܚܙܝܐ ܝܠܗ ܡܐ ܩܝܣܐ ܡܦܠܚܝ، ܡܐ جهاز ܕܐܟܝ ܡܩܕܝ ܠܗ، ܘܕܐܟܝ ܪܣܡܝ ܠܗ ܠܕܗܘ ܩܝܣܐ ܗܕܟܐ. ܠܐ ܬܚܡܢܚ ܐܡܪܚ ܒܠܟܐ ܕܗܘܐ ܙܚܡܬ ܥܠܝ، ܠܐ ܡܨܝܢ ܥܒܕܢ، ܝܥܢܝ ܠܐ ܝܘܢ ܡܫܓܥ ܠܗ ܓܢܝ ܐܡܪܚ ܠܐ. ܗܐ، ܕܘܙ ܐܘ ܗܡ ܬܩܡܝܐ ܙܚܡܬ، ܝܥܢܝ ܡܪܝ ܕܐܢܝ ܩܝܣܐ ܕܡܝܟܐ ܡܬܝܢܝ، ܐܢܐ ܬܘܬܐ ܓܘ ܡܬܐ ܡܐ ܛܡ ܬܓܕܪܢ ܗܘ ܩܝܣܐ. ܒܣ ܐܚܪܢܐ ܝܕܥܬ ܓܘ ܡܬܐ ܗܪ ܡܦܠܚܝ ܩܝܣܐ. ܩܐ ܫܚܘܢܬܐ ܘܐܢܐ، ܝܥܢܝ، ܩܝܣܐ ܒܪܝܙܐ ܢܣܪܝ ܠܗ ܩܐ ܡܫܚܢܝ ܒܗ. ܬܚܡܢܝ، ܝܥܢܝ، ܐܝܬ ܓܗ ܩܝܣܐ، ܝܥܢܝ، ܡܓܪܒܢ ܕܐܟܝ. ܩܪܝܐ ܝܠܗ ܩܝܣܐ ܘܡܨܝܬ ܡܝܬ ܠܗ. ܬܚܡܢܝ، ܝܥܢܝ، ܕܥܒܕܢ ܗܘ ܩܝܣܐ ܬܓܒܪܢ، ܒܣ ܚܙܐ ܠܝ ܙܚܡܬܐ ܓܘ ܕܝܗ. ܣܒܒ ܩܝܣܐ ܕܐܝܠܢܐ ܠܐ ܝܠܗ ܡܐܟ ܩܝܣܐ، ܝܥܢܝ ܡܐܟ ܕܦܬܐ ܕܬܘܝ عادي. ܩܝܣܐ ܕܐܝܠܢܐ ܒܥܝܐ ܝܠܗ ܬܘܝ ܒܘܫ ܬܓܒܪܬܐ، ܒܥܝܐ ܝܠܗ ܩܝܣܐ، ܝܥܢܝ، ܬܘܝ ܬܡܙ ܘܠܐ ܚܪܝܒܐ ܘܒܪܙ ܬܙܐ ܩܕ ܡܨܢ ܦܠܚܢ ܐܠ ܕܝܗ. ܘܚܙܐ ܠܝ ܚܕܟܡܐ ܙܚܡܬܐ ܒܗܘ ܩܝܣܐ، ܝܥܢܝ، ܫܘܠܐ ܩܕܡܝܐ ܩܝܣܐ ܕܓܘܙܐ ܝܘܢ ܦܠܚܬܐ. ܝܥܢܝ ܕܐܟܝ ܗܘܐ ܩܝܣܐ ܕܓܘܙܐ، ܕܐܟܝ ܦܠܚܬ ܗܘܐ ܠܗ، ܕܐܟܝ ܬܓܒܪܬ ܗܘܐ ܠܗ؟ ܗܐ، ܐܝܬ ܗܘܐ ܠܝ ܒܪܘܢܐ ܕܚܠܝ ܗܘ ܩܝܣ ܗܘܐ ܠܗ، ܠܝ ܡܬܓܒܪ ܗܘܐ ܠܗ، ܐܢܐ ܒܬܪ ܕܐܝܓܗ، ܝܥܢܝ، ܣܩܠܢ ܗܘܐ ܠܗ. ܒܣ ܚܕܟܡܐ ܐܦ ܐܝ ܙܚܡܬ ܗܘܐ ܠܗ، ܠܝܬ ܗܘܐ ܠܝ ܟܘ، ܡܐ ܐܡܪܝ ܠܗ، أدوات، إمكانيات، ܩܕ ܟܠܗ ܒܐܝܕܝ ܥܒܕܢ ܗܘܐ ܠܗ. ܙܚܡܬ ܗܘܝܐ ܠܗ ܓܕ ܬܓܒܪܢ ܗܘܐ ܩܝܣܐ، ܙܚܡܬ ܗܘܝܐ. ܦܝܥܢܝ لازم ܬܗܘܝ ܣܩܝܠܐ ܪܒܐ ܩܕ ܡܨܢ ܓܘܓܐ ܡܟܘܝܐ، ܝܥܢܝ. ܩܝܣܐ ܕܓܘܙܐ ܡܐܟ ܕܐܘܐ ܕܝܘܚ ܒܚܙܝܐ ܝܠܗ، أكيد. ܡܐܟ ܕܐܘܐ، ܗܐ. ܐܘܐ ܫܘܠܐ، ܝܥܢܝ ܐܢܐ ܡܢ ܫܘܠܢ̈ܐ ܩܕܡܝ̈ܐ. ܐܢ ܩܕܡܝ̈ܐ ܝܠܗ، ܗܐ. ܐܝܓܗ ܚܫ ܓܘ ܡܬܢ ܗܘܐ ܕܡܦܠܚܬܢ ܗܘ ܫܘܠܐ. 2016 ܝܢ ܫܘܪܝܬܐ ܥܒܕ ܠܗ ܗܘ ܫܘܠܐ. ܦܦܠܚ ܠܝ، ܝܥܢܝ، ܗܪ ܒܗܘ ܩܝܣܐ، ܐܚܢܢ ܐܘܐ موجود ܩܡܝ، ܠܐ ܝܘܢ ܬܚܡܢܬܐ ܒܚܕ ܩܝܣܐ ܐܚܪܢܐ، ܝܥܢܝ، ܠܐ ܝܕܥܢ ܗܘܐ. ܦܢܣܪܢ ܗܘܐ ܠܗ، ܒܬܪ ܕܐܝܓܗ ܡܨܠܢ ܗܘܐ ܠܗ ܟܣ نجار ܗܘ ܡܬܓܒܪ ܗܘܐ ܠܝ. ܝܥܢܝ ܩܝܣ ܗܘܐ ܠܗ ܘܒܪܕ ܗܘܐ ܠܗ ܠܝ. ܝܥܢܝ ܩܕ ܥܒܕ ܗܘܐ ܠܗ ܚܕ شكل ܕܐܟܝ ܕܐܬܝ ܒܥܝܬ ܠܗ. ܗܐ، ܐܝ مثلاً ܗܕܟܐ ܥܒܕ ܗܘܐ ܠܗ، ܥܒܕ ܗܘܐ ܠܗ ܓܠܘܠܐ، ܥܒܕ ܗܘܐ ܠܗ ܩܛܥܬܐ ܓܘܪܐ. ܘܒܪܕ ܗܘܐ ܠܗ ܠܝ ܗܘ، ܝܥܢܝ، ܡܬܓܒܪ ܗܘܐ ܠܗ. ܘܐܢܐ ܐܝܬܢ ܒܣ، طبعاً ܗܘܐ شكل ܠܝ ܕܝܗ ܘܥܒܕ ܒܝܢܗ ܘܪܣܡܢ ܗܘܐ ܠܗ. ܝܢ ܒܓܘܢ̈ܐ، ܝܢ ألوان ܡܐܟ ܕܐܘܐ أكيد. ܐܢܐ ܗܐ، ܐܘܦ ألوان ܡܘܪܢ. ܐܬܐ ܠܗ فترة ܝܥܢܝ ܩܡ ܠܝ ܡܘܪܐ ܐܘܦ ألوان ܓܘ ܕܝܗ. ܒܣ ܗܘ ܫܘܠܐ أساسي، ܒܣ حرقي ܗܘܐ ܗܘܐ. ܝܥܢܝ ܫܘܪܝܬܐ بحرق. لوحات حرقي. ܘܐܡܪܚ ܝܥܢܝ ܡܩܕܬܐ ܥܠ ܕܐܘܐ نوع ܕܩܝܣܐ ܚܕܟܡܐ ܙܚܡܬ ܝܠܗ؟ ܠܐ، ܟܥܩܕܢܐ ܠܐ ܝܠܗ ܙܚܡܬ، ܒܣ ܟܡܬܓܒܪܬܐ ܕܩܝܣܐ. ܗܐ، ܒܣ ܬܓܒܪܬܐ ܗܘܝܬܐ. ܐܝܢܐ ܟܦܘܠܚܢܐ ܨܦܝܝ ܝܠܗ. ܪܒܐ ܒܣܝܡܐ، ܒܢܬ ܝܥܩܒ، ܒܢܬ ܗܘܝ ܬܡܙ ܘܥܩܕ ܪܒܐ ܒܣܝܡܐ ܦܠܚܐ. ܒܘܫ ܡܢ ܕܐܢܝ أنواع ܐܚܪ̈ܢܐ؟ ܐܝܬ ܓܗ ܩܝܣܐ ܚܕܟܡܐ ܗܘܝ مثلاً ܐܢܐ لوحات ܗܘܝ ܕܪܡܢܐ ܓܘܗ، ܠܐ ܐܬܐ ܟܘܝ ܝܥܢܝ ܥܩܕ ܗܐ، ܝܠܗ ܗܘ ܒܣܢܝܘܬܐ. ܒܣ ܐܘܐ ܠܐ، ܝܥܢܝ ܝܥܩܕ ܒܣܢܝܘܬܐ، ܒܣ ܡܘ ܬܓܒܪܬܐ ܕܝܗ ܙܚܡܬ ܝܗܘܐ، ܠܐ ܓܕ ܡܬܓܒܪܢ ܗܘܐ ܠܗ ܩܝܣܐ. ܘܗܘܐ ܠܗ مرغوب ܠܐܢ ܕܝܗܘܐ ܩܝܣܐ، ܝܥܢܝ ܕܚܕ ܡܢܕܝ طبيعي. ܗܐ، ܡܢ طبيعة ܕܘܣܝܬ. ܒܘܫ ܝܗܘܐ ܡܚܘܒܐ ܠܗ. ܗܐ، ܐܢܫ̈ܐ ܒܘܫ ܗܘܐ ܒܥܝ ܠܗ. ܘܒܬܪ ܗܕܟ ܫܘܪܐ ܠܟܝ إنه ܥܒܕܬ ܚܕ تطوير ܩܐ ܫܘܠܐ ܕܝܟܝ، ܩܐ ܗܐ، ܬܘܚܡܢܝ ܒܬܪ ܕܐܟܝ ܐܡܪ ܝܥܢܝ، ܐܘ ܩܝܣܐ ܠܐ ܦܝܕ ܠܝ ܗܪ ܗܡܫܐ ܝܥܢܝ ܕܐܟܝ ܕܐܡܪܬ، مصروف نجار ܩܛܥܐ ܓܘܪܐ ܕܝܪܢ ܒܬܪܝ ܩܛܥ̈ܐ ܬܠܬܐ. ܙܚܡܬ ܗܘܐ. ܝܥܢܝ مصروف ܙܘܕܢܬܐ ܗܘܝܐ ܗܘܐ. ܦܡܬܘܚܡܢܝ ܛܥܝܢ ܩܝܣܐ ܐܚܪܢܐ، ܝܥܢܝ ܡܚܕܐ ܝܢܐ لوحة ܐܚܪܢܐ، ܐܡܪܝ ܠܗ لوح صاج ܝܥܢܝ. ܗܐ. ܐܢܝ ܡܬܪܣܝ ܠܗ نجارين ܓܘ أثاث ܘܐܢܐ ܡܢܕܝܢ̈ܐ. ܐܘܦ ܐܢܝ ܗܘܐ ܦܪܝܥܐ ܝܥܢܝ، ܐܘܐ ܦܪܝܥܐ ܝܠܗ، ܗܐ، ܕܦܝܬܐ ܓܘܪܐ ܝܠܗ. ܘܐܢܝ ܫܩܠܢ ܘܩܝܣܢ ܡܬܓܒܪܢ ܕܘ ܩܝܣܐ ܒܝܢ ܐܢܐ. ܘܣܢܝܐ ܝܠܗ ܬܒܪܕܐ ܝܥܢܝ ܠܐ ܡܟܟܝ ܚܢܐ، ܒܬܪ ܕܐܟܝ ܩܡ ܬܢܙܘܢܬܝ ܠܝ ماكينة ܕܒܪܕܐ ܝܥܢܝ، ܩܕ ܠܐ ܣܢܩܢ النجار. ܘܢܣܪܬܐ ܐܝܬ ܠܝ ܝܥܢܝ، ܗܐ، ܝܥܢܝ ܗܕܝܐ ܫܘܪܐ ܠܟܝ ܐܬܝ ܒܥܒܕܐ ܠܗ ܐܘ ܫܘܠܐ ܓܘ ܒܝܬܐ. ܗܐ، ܐܘ ܩܝܣܐ مثلا، ܐܘ ܩܝܣܐ ܝܥܢܝ خريطة رسم ܦܠܛܢܐ. ܗܐ. ܢܣܪܬ ܠܗ ܐܬܝ ܗܪ ܒܓܢܟܝ؟ ܗܪ ܒܓܢܝ ܢܣܪܢ، ܗܐ. ܠܝܬ ܠܟܝ ܡܗܝܪܢ̈ܐ ܓܘ ܒܝܬܐ ܡܗܝܪܝ ܠܗ؟ ܐܚܪܢܐ ܓܘ ܕܐܘ ܫܘܠܐ ܒܓܢܝ ܥܒܕܢ، ܒܣ ܐܚܪܢܐ ܓܘܪܝ ܗܘܐ ܡܢܝ ܒܕ مثلا ܬܙܢ مثلا ܐܝ ܕܦܬܐ ܓܘܪܬܐ ܗܘܝܐ، ܬܡܐ ܢܣܪܐ ܐܠܝ ܝܥܢܝ ܗܪ ܡܪܬ ܕܐܘ معمل ܕܩܝܣܐ، ܢܣܪܐ ܐܠܝ ܡܬܓܒܪܐ ܝܥܢܝ ܩܛܥ̈ܐ. ܩܕ ܡܨܢ ܡܬܝܢܐ ܝܥܢܝ، لأن ܕܦܝܬܐ ܓܘܪܐ ܗܘܝ، 2 ܡܬܪ̈ܐ ܕܚܝܗܐ. ܦܐ ܡܬܓܒܪܢܐ ܘܒܪܙܢܐ ܗܝ ܘܒܬܪ ܕܐܟܝ ܐܘ ܫܟܠܐ ܕܒܥܝܢ طبعا ܠܐ ܕܝܗ. ܕܐܟܝ ܕܐܡܪܝ ܠܟܝ ܩܡܬܐ ܫܘܪܝܬܢ ܩܛܥ̈ܐ ܙܥܘܪ̈ܐ مثلا. ܚܕ ܫܟܠܐ ܕܒܪܢܫܐ ܝܠܗ، ܫܟܠܐ ܕܚܕ قطعة آثار ܝܠܗ ܕܚܕ ܡܢܕܝ، مثلا ܬܘܪܐ ܒܓܘܠܦܢܐ ܝܠܗ، ܝܢ ܐܠܗܐ ܐܫܘܪ، ܝܥܢܝ ܗܕܟܐ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ. ܒܬܪ ܕܐܟܝ ܐܡܪܝ، ܝܥܢܝ، ܐܡܪܝ، ܝܥܢܝ، ܒܥܝܢ ܛܘܪܢ ܫܘܠܝ، ܝܥܢܝ، ܠܐ ܒܣ ܗܘܐ ܗܕܟܐ. ܩܡܬܢ ܥܒܕܐ لوحات ܓܘܪ̈ܐ. ܡܥܒܪܐ، ܝܥܢܝ، شخصيات ܡܬܘܝܐ ܠܗ ܓܘ ܚܕܕܐ، ܝܥܢܝ، ܡܬܘܝܐ ܠܗ. ܡܙܝܕ ܠܟܝ تصاميم، ܥܒܕ ܠܟܝ رسومات ܒܘܫ ܙܘܕܐ، ܝܥܢܝ. ܗܐ، ܒܘܫ ܙܘܕܐ، ܗܐ. ܘلوحات ܒܘܫ ܓܘܪ̈ܐ، ܘܩܢܝ ܡܘܪܝ ألوان ܓܘܗܝ، لوحات ܐܡܘܪܢ ألوان ܓܘܗ. مثلا ܗܕܝܐ ܐܝ لوحة ܒܝܢ ܬܘܢ ܒܝܕܩ ܕܝܗ ألوان. ܗܐ. ܡܫܬܘܝܬ ܚܕ ܗܐ، ܐܢܐ ܐܝܬ ܗܘܐ ܠܝ ܗܡ ܚܕ ܒܘܩܪܐ، ܝܥܢܝ، إنه ܐܝ ܡܩܕܬܐ ܥܠ ܩܝܣܐ ܗܕܝܐ ܐܚܢܝ ܒܣ ܚܙܝܐ ܝܘܚ ܐܘܐ ܓܘܢܐ، لون ܩܗܘܝܐ ܐܘ ܬܩܝܕܐ. ܝܥܢܝ، ܕܐܟܝ ܡܨܝܬ ܡܥܒܪܬ ألوان، ܝܥܢܝ، ܐܢܐ ألوان عادية ܐܬܝ ܡܨܝܬ ܡܥܒܪܬ ܠܗ؟ ܗܐ، ܗܪ ܐܢܐ ألوان ܦܠܢ ܕرسم، ܐܓܠܪ ܟܘܢ ܡܢܕܝܢ̈ܐ. ܐܝ، مثلا لوحة، مثلا، ܡܐ ܕܐܕܝܚܬܝ ܠܗ ܐܝ ܟܬܒܬܐ ܓܘ ܕܝܗ. ܟܬܒܢ ܒܐܝ ألوان. ܘܕܐܟܝ ܥܒܕܬ ܠܗ، ܝܥܢܝ، ܒܬ ܡܘܕܝ ܡܩܕܬ ܠܗ، ܡܘܕܝ ܡܦܠܚܬ، ܡܘܕ ܡܢܕܝܢ̈ܐ ܡܦܠܚܬ ܩܕ ܡܩܕܬ ܠܗ، ܩܕ ܚܙܚ ܠܗ ܐܘܐ ܓܘܢܐ ܕܚܕ ܝܘܩܕܢܐ؟ ܕܐܟܝ ܕܐܡܪ ܠܟܝ ܒܢܬ ܩܕܡܝܐ ܟܠ ܡܢܕܝ بسيط ܐܝܬ ܗܘܐ ܠܝ. ܡܫܘܪܝܬܢ ܟܘܝܐ ܐܝ عادية ܕܝ ܡܦܠܚܝ ܠܗ ܬܐ أجهزة إلكترونية، راديو مسجل ܐܢܐ، ܘܕܝ لحيم ܐܒܕܝܐ. ܗܠ ܓܕ ܚܕ فترة، ܝܥܢܝ، ܐܡܪܝ ܐܝܐ ܠܝܫ ܦܝܕܐ ܠܝ، ܝܥܢܝ، ܩܕ ܐܘ ܫܘܠܐ ܓܘܪܐ ܠܝܫ ܦܝܕܐ. ܥܒܕ ܠܝ بحث، ܥܒܕ ܠܝ بحث، ܝܥܢܝ، ܚܙܐ ܠܝ ܐܕܓܐ، ܝܥܢܝ، أدوات، ܝܥܢܝ، ܟܘܝܬ خاصة ܗܪ ܕܐܘ ܫܘܠܐ ܝܠܗ، ܝܥܢܝ. ܗܘܐ ܠܗ ܪܫܢܐ ܪܒܐ. ܘܒܘܫ ܐܝܬ ܠܗ قوة حرارة، ܝܥܢܝ، ܩܡ ܡܩܕܬܐ. ܝܥܢܝ، ܫܪܝܢ ܡܘܨܢ ܗܘܐ، ܝܥܢܝ، ܩܕ، ܝܥܢܝ، عن طريق إنترنت ܩܕ ܗܘܐ ܗܘܐ ܠܝ ܡܢܕܝ ماكينة، ܝܥܢܝ، ܗܐ. ܘܫܘܪܐ ܠܟܝ ܘܫܘܪܐ ܠܝ ܒܦܠܚܐ ܡܪܐ ܒܢܐ لوحات ܓܘܪ̈ܐ ܘܫܟܠܐ ܓܘܪ̈ܐ. ܝܥܢܝ ܐܬܝ ܠܟܝ ܛܠܒܐ ܡܢ ܐܢܫ̈ܐ، مثلا، ܩܕ ܡܚܒܝ ܚܕ ܡܢܕܝ ܛܠܒܝ ܠܗ ܡܢܟܝ ܥܒܕܬ ܠܗ ܩܐܠܝܗܝ؟ أكيد، ܕܐܟܝ ܕܐܡܪܝ ܠܟܝ ܐܢܐ ܒܢܬ ܫܘܪܐ ܠܝ ܒܘ ܫܘܠܐ 2016. ܘܐܝܬܢ معرض، ܘمعرض ܩܕܡܝܐ ܓܘ مناسبة عيد يوم الشهيد الآشوري ܗܘܐ. بصراحة ܬܡܐ، ܝܥܢܝ، لوحات ܕܝܢ ܥܒܕܬܢ ܟܠܗ ܩܛܥ̈ܐ ܙܥܘܪ̈ܐ ܕܓܘܙܐ ܗܘܐ. تقريبا ܟܠܗ ܙܝܠܐ ܝܠܗ ܓܘ ܕܐܘ معرض. ܝܥܢܝ، ܐܘ معرض ܒܢܬ ܗܘܐ، ܝܥܢܝ، عرض وبيع ܗܘܐ. فتقريبا ܟܠܗ ܙܝܠܐ ܝܠܗ. ܙܝܠܐ ܩܡ ܡܚܒܝ ܠܗ ܘܩܡ ܙܒܢܝ ܠܗ؟ ܗܐ، ܩܡ ܙܒܢܝ ܠܗ. ܝܥܢܝ، ܗܪ ܬܠܦܬܐ ܚܕ معرض ܚܕܟܡܐ، ܝܥܢܝ، ܥܒܝܪܐ ܚܙܝ ܠܗ ܘܫܩܝܠܐ ܝܠܗ، ܝܥܢܝ. ܩܡ ܦܬܚܢ ܐܘ، ܝܥܢܝ، معرض. ܒܬܪ ܕܐܝܓܗ ܐܬܝ، ܝܥܢܝ، طلبات ܝܐܬܝ ܗܘܐ ܝܢ ܒܥܝ نفس الشكل، ܝܢ ܒܥܝ ܚܕ ܫܟܠ ܐܚܪܢܐ، ܗܪ ܠܕܐܘ ܩܝܣܐ. ܦܝܥܒܕܢ ܗܘܐ ܠܗ ܐܠܗ، ܗܝ، ܡܬܓܒܪܢ ܗܘܐ ܠܗ ܩܝܣܐ ܘܐܘ ܫܟܠ ܕܒܥܝ ܗܘܐ ܠܗ ܐܢܝ ܡܫܕܪܝ ܗܘܐ ܠܝ ܘܐܢܐ ܡܦܠܛܢ ܗܘܐ ܝܥܒܕܢ ܗܘܐ ܠܗ ܐܠܗ. ܡܘܕܝ ܛܠܒܝ ܒܘܫ ܙܘܕܐ ܐܢܫ̈ܐ، ܝܥܢܝ، ܒܣ ܕܡܘܕ ܡܠܘܐܐ، ܡܘܕ موضوع ܡܚܒܝ ܛܠܒܝ ܡܢܟܝ؟ ܐܚܪܢܐ، ܕܐܟܝ ܕܐܡܪܝ ܠܟܝ ܐܢܐ ܡܫܘܪܐ ܠܝ معرض ܕܝܝ ܒܚܕ مناسبة قومية. ܪܒܐ ܐܝܬ ܠܗ، ܝܥܢܝ، ܚܕ ܕܘܟܬܐ. أكيد. ܫܘܦܐ ܓܘܪܐ، أكيد، ܫܘܦܐ ܓܘܪܐ، ܗܐ. ܦܪܒܐ ܦܠܚܬܐ ܡܢܕܝܢ̈ܐ آثار، ܝܥܢܝ، مثلا، ܕܐܟܝ ܕܐܡܪܝ ܠܟܝ ܬܘܪܐ ܒܓܘܠܦܢܐ، ܐܠܗܐ ܐܫܘܪ، ܙܩܘܪܐ، بوابة عشتار، ܡܢܕܝܢ̈ܐ ܘشخصيات ܕܣܗܕ̈ܐ. ܦܐܝܬ ܠܝ طلبات ܠܕܐܢܝ ܒܘܫ ܪܒܐ، ܝܥܢܝ. ܝܥܢܝ ܡܨܚ ܐܡܪܚ ܐܝܐ ܠܘܚܬܐ ܝܗܘܐ ܡܫܘܪܟܬܐ ܗܘܐ ܓܘܗ ܓܘ ܕܐܘܐ معرض، ܝܥܢܝ ܐܝܐ طبعا ܐܝܐ ܚܕܬܐ. ܐܕܝܐ ܒܚܪܝܘܬܐ. ܐܢܐ ܒܚܪܝܐ، ܘمعرض ܐܚܪܝܐ ܕܝ ܫܢܬܐ ܐܚܪܬܐ، 25 ܡܨܬܢ. ܗܪ ܒܝܘܡܐ ܕ، بمناسبة يوم الشهيد الآشوري، ܘܐܝܬܢ مشاركة ܒܕܝܗ ܓܘ مركز الثقافي. ܒܣ ܒܬܪ ܕܗܝ ܓܗܐ ܐܬܝ ܗܘܐ ܠܝ لوحات مثلا شخصيات، ܝܥܢܝ ܒܥܝܐ ܗܘܐ مثلا ܚܕ شخصية ܪܣܡܢ ܗܘܐ ܐܠܗ ܘܡܬܓܒܪܢ ܗܘܐ ܠܗ. وخلال ܕܗܝ فترة ܝܥܢܝ ܐܝܬ ܠܝ معارض مثلا ܪܒܐ ܝܥܢܝ. ܘܕܐܟܝ ܝܬ ܚܙܝܐ ܐܢܫ̈ܐ، ܝܥܢܝ ܗܠ ܗܕܝܐ ܡܚܘܒܐ ܝܢܐ ܗܕܟܐ نوع من ܐܢܝ ܡܚܒܝ ܠܗ ܗܘ ܡܢܕܝ، ܝܥܢܝ ܡܩܕܪܝ ܠܗ، ܒܣ كمجتمع ܕܐܟܝ اهتمام ܠܝܬ ܠܗܝ ܒܗܘ ܡܢܕܝ ܝܥܢܝ. ܝܥܢܝ بصورة عامة، ܠܐ ܒܣ ܒܫܘܠܝ، بصورة عامة الفن ܝܥܢܝ. كاهتمام ܠܝܬ ܓܘ ܗܘ ܡܢܕܝ. ܒܣ ܝܥܢܝ ܚܙܝ ܗܘܐ ܠܗ ܫܟܠܗ وأنه okay، ܥܫܬ ܐܝܕܟ ܘܓܢܟ ܒܣܡܐ ܫܘܠܐ ܛܝܡܢܐ ܝܠܗ. ܒܣ ܚܕܟܐ ܚܕܟܐ ܝܥܢܝ ܐܢܫ̈ܐ ܘܠܐ، ܠܐ، ܝܥܢܝ ܠܐ ܥܒܕܐ اهتمام ܒܕܝܗ. ܒܬ ܡܘܕܝ ܪܓܫܬ ܐܝܓܗ ܕܦܠܚܬ ܒܐܢܝ ܫܘܠܢ̈ܐ ܕܝܟ ܘܦܪܩ ܠܟ ܡܢ ܕܐܝܐ ܠܘܚܬܐ ܘܥܒܝܕܐ ܠܟ ܘܬܓܒܪܐ ܠܟ ܘܡܘܪܝܙܐ ܠܟ؟ ܝܥܢܝ أكيد ܥܒܪܚ ܓܘ ܚܕ مرحلة ܫܒܘܩ ܐܡܪܚ ܕܟܫܚܐ، ܒܬܪ ܬܓܒܪܚ ܐܗܐ ܩܝܣܐ، ܣܒܒ ܝܕܥ ܠܗ ܡܢܟ ܝܥܢܝ ܗܠ ܐܝܓܗ ܕܡܬܓܒܪܬ ܠܗ ܘܒܪܕܬ ܠܗ ܘܥܒܕܬ ܠܗ ܘܢܣܪܬ ܠܗ، وخاصة ܗܕܝܐ ܐܢܬܝ ܩܡ ܠܟ ܒܦܠܚܐ ܐܢܝ ܡܢܕܝܢ̈ܐ ܒܐܝܕܐ ܕܓܢܟ. ܝܥܢܝ ܒܬ ܡܘܕܝ ܪܓܫܬ ܐܝܓܗ ܕܦܪܩܬ ܡܢ ܕܐܗܐ ܫܘܠܐ ܕܝܟ ܕܥܒܕܬ ܠܗ، ܩܡ ܚܬܡܬ ܠܗ ܘܦܪܩ ܠܟ؟ ܡܘܕܝ ܝܠܗ ܪܓܫܬܐ ܕܝܟ؟ ܐܚܪܢܐ ܐܝܬ ܡܛܘ ܟܠ ܠܘܚܐ ܐܝܬ ܠܗ، ܕܐܟܝ ܕܐܡܪܬ، ܛܝܡܐ ܕܓܢܗ ܕܝܗ. مثلا ܐܝܐ ܠܘܚܐ ܕخارطة العراق. تقريبا ܐܝܐ ܬܠܬܐ ܝܠܗ. ܬܠܬܐ ܝܢ ܐܪܒܥܐ ܠܐ ܝܘܢ ܕܟܪܐ بالضبط. ܗܪ ܗܕܟܐ ܒܬ ܚܪܝܛܐ. ܗܐ، ܒܬ ܚܪܝܛܐ ܘܐܢܐ رموز ܓܘܗ ܕܝܗ. ܝܥܢܝ ܛܠܝܒܐ ܝܠܗ ܡܢܝ ܘܥܒܕܬܢ ܠܗܝ. ܝܥܢܝ ܥܒܕܬܢ ܩܕܡܝܬܐ ܒܚܙܝܐ ܠܗ ܒܝ ܠܗ ܡܫܘܓܥܬܐ ܠܢ، ܝܥܢܝ ܩܕ ܥܒܕܢ ܚܕܐ ܐܚܪܬܐ. ܒܬܪ ܕܗܝ ܦܝܫܐ ܛܠܒܐ ܘܥܒܕܬܢ ܠܗܝ. ܐܝܐ ܚܪܬܐ، ܝܥܢܝ ܚܙܢ ܗܘܐ ܚܕ ܟܫܚܐ ܒܕܝܗ، ܝܥܢܝ ܡܘܕܝ ܐܡܪܢܟ، ܝܥܢܝ ܠܐ ܝܠܗ ܥܠ ܡܘܕ قيمة مادية ܕܝܗ، ܒܣ ܟܫܚܐ ܕܝܗ ܪܒܐ ܝܠܗ. ܝܥܢܝ ܒܬ ܡܘܕܝ بالضبط ܡܨܚ ܗܪ ܒܢܣܪܬܐ ܐܘ ܓܘ ܢܣܪܬܐ، ܓܘ ܬܓܒܪܬܐ ܕܩܝܣܐ، ܓܘ ܫܟܠܐ ܕܥܒܕܬܐ ܕܚܕ ܡܬܓܒܪܬܐ، ܠܐ ܡܬܓܒܪܬܐ ܩܡ ܒܪܣܡܬ ܠܗ، ܝܥܢܝ ܒܥܝܐ ܠܗ، ܝܥܢܝ ܡܬܓܒܪܬܐ ܫܦܗܝ، ܝܥܢܝ ܩܕ ܠܚܡܐ ܚܕ ܡܢܕܝ ܐܚܪܢܐ. ܚܪܬܐ ܫܘܠܐ ܕܡܩܕܬܐ. فيعني ܚܙܝܬ ܐܢܐ ܪܒܐ ܡܟܫܚܢܬܐ، فبالتالي ܝܥܢܝ ܡܘܕܝ ܐܡܪܢܟ، ܝܥܢܝ ܐܝ ܥܕܢܐ ܪܓܫܬܢ ܒقيمة ܕܗܘ ܫܘܠܐ ܕܝܝ، ܝܥܢܝ ܕܚܕܝ ܠܗ ܡܟܫܚܢܐ. فܚܙܢ ܗܘܐ، ܝܥܢܝ ܟܠ ܠܘܚܐ ܕܦܠܛܐ ܗܘܐ، ܝܥܢܝ ܠܐ ܒܥܝܢ، ܝܥܢܝ ܕܐܟܝ ܕܐܡܪܬ، ܝܥܢܝ ܝܗܒܢܗ. ܗܪ ܒܥܝܢ ܕܥܒܕܢ احتفاظ ܛܒܐ ܒܝܗ. ܒܣ ܐܚܪܢܐ ܒܢܬ طلب ܐܠܗ ܕܝܗ، أكيد، ܝܥܢܝ ܦܝܫܢ مجبور ܕܝܗܒܢܗ. ܕܘܣ، ܝܥܢܝ ܚܙܝܐ ܓܘܗ ܪܒܐ تفاصيل، ܐܦ ܐܢܐ ܚܙܝܢ ܡܢ ܟܣܠܝ، ܝܥܢܝ ܬܘ اهتمام ܐܦ ܓܘ، ܫܒܘܩ ܐܡܪܚ ܐܢܐ ܬܚܘܒ̈ܐ ܐܘ حدود ܕܐܗܐ خارطة. ܬܘ ܡܘܩܕܬ ܠܗ داير مداير ܕܝܗ ܩܕ ܡܒܝܢܐ ܒܘܫ ܙܘܕܐ، ܝܥܢܝ ܡܘܬܒܬ ܠܗ تحديد ܒܘܫ ܙܘܕܐ. ܩܕ ܡܨܚ ܚܙܚ ܠܗ تفاصيل ܐܚܪܢܐ ܙܥܘܪ̈ܐ ܙܥܘܪ̈ܐ ܐܝܬܢ ܓܘܗ. ܝܥܢܝ ܒܠܟܐ ܐܘ ܕܚܙܐ ܠܗ ܡܢ ܪܚܩܐ، ܐܚܟܝ ܒܚܙܐ ܐܣܟܝܡܐ ܕخارطة ܘܐܢܐ ܫܟܠܐ ܕܡܠܟ̈ܐ ܐܬܘܪ̈ܝܐ ܘܠܡܣܘ ܘܟܠ ܐܝܐ تراث ܕܥܫܬܪ. ܐܝܢܐ ܐܢܬܝ ܥܒܕܬ اهتمام ܓܘ ܟܠ ܐܢܐ تفاصيل، ܗܡܙܡ ܠܢ ܕܐܟܝ ܥܒܕܬ ܐܢܐ، ܫܒܘܩ ܐܡܪܚ، ܨܨܝ̈ܐ، ܐܢܐ ܟܬܝܒ̈ܬܐ ܨܨܝ̈ܐ ܕܥܒܕܬ. ܐܚܪܢܐ ܐܢܐ ܟܠܗ ܕܐܟܝ ܕܐܡܪܝ مواقع ܫܩܠܢܐ. ܘلوحة ܝܥܢܝ ܫܟܠܐ ܒܬ ܪܣܡܢܐ، لازم ܪܣܡܢܐ ܕܐܟܝ ܕܝܠܗ ܓܘ ܕܝܗ، ܝܥܢܝ ܡܢܕܝܢ̈ܐ تفاصيل، ܠܐ ܒܣ مجرد ܥܒܕܢ خط ܓܘ ܕܝܗ. مثلا ܬܘܪܐ ܒܓܘܠܦܢܐ. ܝܥܢܝ لازم ܡܒܝܢ مثلا ܐܢܐ ܓܘܠܦܢܐ ܕܝܗ ܝܠܗ ܦܪܐ ܝܠܗ، ܠܐ ܝܠܗ، ܝܥܢܝ ܕܘܣ ܐܢܬܝ ܕܘܣ ܗܘܬ ܛܒܥܬ ܠܗ، ܐܝܢܐ ܗܘ ܚܙܝܐ ܗܘܬ ܦܠܚܬܐ ܒܝܗ تفصيلا تفصيلا، ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ ܓܘܗ. ܟܠܗ ܗܠ ܗܘܬ ܦܠܚܬܐ، ܠܝܬ ܫܒܩܬܐ. ܠܐ، ܗܝ ܟܠܗ ܦܠܚܢܐ، ܝܥܢܝ ܐܘ ܚܕ ܡܢܕܝ ܝܠܗ ܟܫܚܐ، ܡܟܫܚܢܐ. فܐܝ ܟܡܐ ܕܗܘܐ ܫܟܠܐ ܒܘܫ ܙܥܘܪܐ ܒܘܫ ܡܟܫܚܢܐ ܗܘܐ ܠܗ. ܒܥܝܐ ܠܗ تركيز ܘܚܕ غلطة ܝܥܢܝ ܗܘܐ ܠܗ ܓܘ ܕܝܗ لوحة ܟܠܗ ܐܙܠܐ. ܝܥܢܝ ܬܡܢ ܐܝ ܒܙܕܝܢ ܐܝ لوحة خلص. ܝܥܢܝ ܠܐ ܡܨܢ ܕܝܪܢ. ܝܥܢܝ ܐܢ ܗܘܐ ܠܗ ܚܕܟܡܐ غلطة ܡܘܩܕ ܠܗ ܚܕ ܕܘܟܬܐ ܒܘܫ ܙܘܕܐ ܡܢ ܕܗܝ ܐܚܪܬܐ. ܒܘܫ ܙܘܕܐ، ܦܠܛ ܠܗ ܚܕܟܡܐ، ܠܐ، ܠܐ ܬܓܒܪܬ، ܐܘܐ ܩܝܣܐ ܠܐ ܝܠܗ ܡܐܟ ܩܝܣܐ ܕܓܘܙܐ، ܝܥܢܝ ܡܨܢ ܒܪܕܢܐ ܕܝܪܢ ܒܪܕܢܐ ܩܕ ܐܙܠ طبقة ܡܢܕܝ، ܠܐ. ܐܘܐ ܩܝܣܐ ܝܥܢܝ ܕܐܟܝ ܕܐܡܪܚ طبقات ܟܒܝܣܐ ܝܠܗ. ܗܪ ܒܪܕ ܠܝ ܚܕ ܕܘܟܬܐ ܦܝܫܐ ܒܘܫ ܒܪܕ ܐܚܪܢܐ، ܗܝ ܡܐ ܒܝܢ ܪܢܓ ܕܓܢܗ ܕܝܗ ܝܥܢܝ. فيعني لازم ܗܘܝܢ ܒܬ ܪܣܡܢ لازم ܗܘܝܢ دقيقة ܓܘ ܓܘܫܬܐ ܕܐܝܕܝ ܝܥܢܝ. ܩܕ ܠܐ ܡܚܪܒܢ ܚܕ ܕܘܟܬܐ، ܠܐ ܡܩܕܢ ܚܕ ܒܘܫ ܙܘܕܐ، ܝܥܢܝ ܗܕܟܐ ܡܢܕܝ. ܐܦ ܐܢܐ ܝܥܢܝ تفاصيل ܕبوابة ܕܥܫܬܪ ܕܝܘܚ ܒܚܙܝܐ ܝܠܗ ܕܐܟܝ، ܝܥܢܝ ܐܦ ܐܢܐ حدود ܕܝܗ ܟܠܗ ܗܘܬ ܡܘܩܕܬܐ ܘܐܦ ܐܝܐ ܡܐܟ ܕܐܡܪܚ ܓܘ ܟܘܝܐ ܢܝܚܐ ܒܢܝܚܐ. ܗܐ، ܟܠܗ ܓܘ ܟܘܝܐ، ܗܐ، ܝܥܢܝ ܐܢ ܕܝܠܗ تظليل، ܐܢ ܕܝܠܗ رسم، ܝܥܢܝ ܕܘܟܬܐ فاتح، ܕܘܟܬܐ غامق، ܐܝ ܟܠܗ ܒܟܘܝܐ ܥܒܕܢܐ. ܘܓܘܓܢ ܐܠܗ ܕܝܗ. أكيد ܝܥܢܝ ܫܘܠܐ ܪܒܐ ܝܠܗ ܛܝܡܢܐ ܕܝܘܚ ܒܚܙܝܐ ܝܠܗ ܐܚܢܝ ܠܐܟܐ ܘܕܐܟܝ ܝܥܢܝ ܓܘܫܡܢܬܐ ܝܢ ܘܬ تجسيد ܩܐ ܟܠ ܐܢܐ ܡܠܘܐܐ. مواضيع ܐܚܪ̈ܢܐ ܠܐ ܐܚܟܝ ܐܢ ܝܢܐ ܐܘܡܬܢܝ̈ܐ، مواضيع ܐܚܪ̈ܢܐ ܒܣ ܕܡܘܕܝ ܡܚܒܬ، ܐܚܪܢܐ ܐܢܐ ܕܐܟܝ ܕܐܡܪܢ ܡܫܘܪܝܬܢ ܩܕܡܝܐ ܡܢܕܝ، خص آثار ܕܝܢ. ܪܒܐ ܩܡ ܥܓܒܐ ܕܐܟܝ ܕܐܡܪܝ ܠܟܝ ܒܬܪ أحداث داعش ܕܗܘܐ ܗܘܐ ܠܗ، ܐܡܪܝ، ܝܥܢܝ ܒܝܢ ܡܓܣܕܢ ܐܢܐ ܡܢܕܝܢ̈ܐ ܠܚܕ ܕܘܟܬܐ ܬܝܡ ܝܥܢܝ ܟܕ ܚܙܐ ܠܟܝ ܐܢܐ ܕܝܗܘܐ ܒܬܠܚܐ ܠܐܢܐ آثار ܘܬܠܚܐ ܠܡܣܐ ܘܟܠ ܐܢܐ. ܘܝܠܗ ܠܟܝ ܚܕ تأثير، ܣܩܕ ܠܟܝ ܡܢ ܓܘܝܘܬܟܝ ܪܒܐ. تقريبا ܬܠܬܐ ܐܪܒܥܐ ܕܐܢܫ̈ܐ ܘܠܐ ܣܩܝܕܐ ܡܢ ܡܢܕܝ. ܦܐܢܐ ܐܡܪܚ ܕܡ ܬܚܡܢܝ ܩܕ ܡܚܙܢ ܠܐܢܫ̈ܐ ܒܚܕ ܐܘܪܚܐ ܐܚܪܬܐ. ܠܐ ܗܪ، ܝܥܢܝ، ܒܪܣܡ ܒܪܝܫܐ ܘܢܚܬ ܘܐܢܐ ܡܢܕܝܢ̈ܐ، ܝܥܢܝ، ܢܚܬ ܕܩܝܨܐ ܘܐܝܐ. ܡܘܚܒ ܠܟܝ ܚܕ ܡܢܕܝ ܦܪܝܫܐ ܗܘܐ ܓܘܗ. ܦܐ ܒܬܪ ܕܐܝ ܓܢܝ ܬܚܡܢܝ، ܝܥܢܝ ܠܐ ܒܣ ܥܒܕܢ ܐܢܐ ܡܢܕܝܢ̈ܐ، ܥܒܪܬܢ ܟܬܒܬܐ، ܟܬܒܬܐ ܕܝܢ، ܟܬܒܬܐ بعربي، ܝܥܢܝ سريانية، حروف سريانية، عربي. ܥܒܕܬܢ ܨܠܘܝܬܐ، ܘܕܐܟܝ ܕܐܡܪܝ آيات، ܟܬܒܐ ܩܕܝܫܐ. ܥܒܕܬܢ ܒܒܢ ܕܫܡܝܐ، تقريبا ܪܒܐ ܥܒܕܬܢ، ܝܥܢܝ ܐܬܝܐ ܗܘܐ طلب، ܝܥܢܝ. ܡܬܘܬܐ ܐܝܓܗ ܕܐܬܘܬ، ܝܥܢܝ ܥܒܕܬ ܠܗ ܐܢܐ ܐܬܘܬ̈ܐ، ܐܬܝ ܗܠܒܬ ܩܪܝܬܐ، ܝܥܢܝ ܒܠܫܢܐ ܕܝܡܐ، ܝܕܥܬ ܠܗ ܐܬܘܬ̈ܐ، ܝܥܢܝ. ܗܝ ܕܐܢܐ ܐܬܘܬ̈ܐ ܩܪܝܬܢ ܐܢܐ ܙܥܘܪܬܐ، ܝܥܢܝ ܠܐ ܪܒܐ ܝܕܥܢ ܩܪܝܐ، ܝܥܢܝ. ܒܣ ܝܥܢܝ ܗܪ ܝܦܪܫܢܐ، ܝܥܢܝ حروف. ܠܐ ܚܙܝܬ ܚܕܟܡܐ ܙܚܡܬܘܬܐ ܓܘܗ ܐܝܓܗ ܕܐܬܘܬ ܥܒܕܬ ܠܗ؟ ܐܚܪܢܐ ܐܝܬ ܡܛܘ ܗܘܐ، ܠܐܢ ܩܪܝܬܐ بعمق، ܦܐ ܐܝܬ ܠܝ ܙܚܡܬܘܬܐ ܓܘ ܨܘܬܐ، ܚܕܟܡܐ ܨܘܬܐ ܝܥܢܝ ܥܬܝܩܐ ܝܠܗ ܐܚܢܢ ܠܐ ܡܦܠܚܚ ܠܗ. ܦܐ ܝܥܒܕܢ استعانة ܕܐܟܝ ܕܐܡܪܬ، ܚܕ ܐܚܪܢܐ ܩܕ ܝܥܢܝ ܡܬܪܓܡܐ ܠܝ ܝܢ ܟܬܒ ܠܗ ܠܝ ܒܣܘܪܬ، ܒܬܪ ܕܐܝ ܓܢܐ ܕܝܪܢ ܝܥܢܝ ܬܓܒܪܢ. ܝܥܢܝ ܠܐ ܡܦܠܚܬ ܐܘܪܚܐ ܕطباعة، ܝܥܢܝ ܗܡ ܗܝ، عن طريق طباعة ܡܬܓܒܪܢ، ܝܥܢܝ ܐܢܐ ܫܘܠܝ ܟܠܗ طباعة، ܠܝܬ ܠܝ طابعة ܘلابتوب ܘܟܠܗ ܝܥܢܝ ܡܢܕܝ ܠܟܬܒܐ ܘفونتات ܘܐܢܐ ܡܢܕܝܢ̈ܐ، ܛܒܥܢܐ ܘܚܪܬܐ ܕܝܪܢ ܥܒܕܢ ܠܩܝܨܐ. ܝܥܢܝ ܡܥܢܝܐ ܗܡܙܡܬܝ ܒܠܟܐ ܕܐܬܘܬ̈ܐ، ܝܥܢܝ ܚܕܟܡܐ ܒܘܫ ܐܝܬܢ ܙܚܡܬ ܕܝܠܗ ܗܘܝ ܡܢ ܕܪܣܡܬ ܚܕ شكل ܐܘ ܚܕ ܡܢܕܝ؟ مادام ܐܢܐ ܝܕܥܢ ܠܐ ܚܙܢ ܙܚܡܬ. بالعكس، ܚܙܢ ܐܦ ܡܚ ܫܟܠܐ. ܐܝ ܪܣܡܢ ܪܣܡܐ، ܠܐ ܟܬܒܢ ܟܬܒܐ. ܝܥܢܝ ܒܢܬܝܬܢ ܟܬܒܢ ܝܥܢܝ ܡܚ ܕܝܠܗ حدود ܕܝܗ ܐܝܓܗ ܕܐܬܘܬ ܡܩܕܬ ܠܗܘܢ ܐܢܐ ܟܠܗ، ܝܥܢܝ، ܒܠܟܐ ܝܗܘܐ ܙܚܡܬ ܠܟܝ ܝܢ ܒܘܫ ܗܣܢܝ ܝܠܗ؟ ܠܐ، ܠܐ، ܒܣܢܝ ܝܠܗ، ܠܐ ܣܒܒ ܡܢܚ ܝܥܢܝ ܐܘ ܡܢܕܝ ܣܢܝ، ܙܚܡܬ ܝܠܗ ܫܟܠܐ. ܐܝܒܗ ܪܒܐ تفاصيل، ܒܣ مثلا ܟܬܒܬܐ ܐܢܐ ܝܕܥܢ، ܘܐܢ حروف ܝܕܥܢ ܗܝ ܝܥܢܝ، ܡܢܕܝ العربي، ܡܢܕܝ سرياني. ܦܒܣ مجرد حدود ܝܠܗ، ܘܐܢܐ ܒܬܪ ܕܐܝ ܓܢܐ ܕܐܟܝ ܡܚܟܡܢ ܒܝܢ ܡܫܚܠܦܢ ܫܟܠܗܝ، ܐܢ ܒܝܢ ܗܪ ܕܘ خط ܝܠܗ موجود ܓܘ طباعة ܕܝܝ، ܓܘܓܢܐ ܘܡܬܓܒܪܢ ܗܝ. ܬܓܒܪܬ ܠܗ ܘܚܪܬܐ ܡܪܬ ܓܘܗ ܓܘܢܐ، ܐܬܘܬ ܐܢ ܒܝܢ ܡܪܬ ܓܘܗ. ܐܟܝܕ ܝܥܢܝ، ܫܘܠܢܐ ܪܒܐ ܝܠܗ ܫܦܝܪܐ ܘܐܝܟ ܕܝܘܚ ܒܚܙܝܐ ܩܕܡܝܬܢ. ܐܟܝܕ ܐܬܝ ܐܝܬܠܟܝ ܪܒܐ، ܝܥܢܝ ܦܘܠܚܢܐ ܐܚܪܢܐ، ܠܘܚܝܬܐ ܐܚܪܢܐ ܠܐ ܝܠܗ ܐܚܟܝ ܐܢܐ ܕܝܠܗ ܠܐܟܐ. ܐܚܪܢܐ ܗܡܙܡܬ ܠܢ ܒܣ ܕܝܗ. ܐܢܐ ܟܡܐ ܫܢ̈ܐ ܡܢ 2016 ܘܗܠ ܐܢܐ ܘܫܘܠܐ ܝܥܒܕܢ. ܐܢ ܕܝܠܗ ܓܘ معارض، ܐܢ ܕܝܠܗ ܗܪ ܚܕ ܓܗܐ ܙܐ ܠܒܝ، ܝܥܢܝ، ܬܪܣܡܢ ܦܠܛܢ ܚܕ لوحة. ܝܥܢܝ ܐܢܐ لوحات ܠܐ ܕܝܢ ܥܒܕܬܢ ܚܕܟܡܐ ܡܢܝܗܝ ܠܐ ܝܠܗ ܕܝܠܗ ܥܒܕܬܢ مشاركة ܒܗܝ، ܠܐ. ܒܣ ܥܓܒܬ ܠܝ، ܗܘܢ ܡܪܬ ܕܥܒܕܢ ܗܝ. ܦܐܝܬ ܠܝ لوحات ܝܥܒܕܢ ܘܡܬܢ ܬܡܐ. مثلا ܗܘܐ ܠܗ ܚܕ معرض ܚܕ ܡܢܕܝ، ܬܘܝ حاضر. معارض ܕܝܬ ܫܘܪܟܬܐ ܓܘܗ، ܐܝܟܐ ܗܘܐ، ܡܘܕܝ ܗܘܐ؟ معارض ܕܝ، ܡܫܘܪܝܬܢ عن طريق مركز الثقافي الآشوري ܓܘ ܕܗܘܟ. ܐܢܝ ܣܢܝܕ ܠܝ، ܗܘܝ ܒܣܝܡܐ ܪܒܐ. ܝܥܢܝ، ܝܗܒܠܝ فرصة ܩܕ، ܐܚܪܢܐ مناسبات معرض المركز الثقافي الآشوري ܪܒܐ ܐܝܬ ܗܘܐ ܗܘܐ ܠܗ مناسبات. ܟܠ مناسبة، ܝܩܪܝ ܗܘܐ ܠܝ ܘܝܥܒܕܢ ܗܘܐ مشاركة، ܒܐܝ مناسبة ܗܘܐ، ܝܥܢܝ، ܥܒܝܕܐ ܠܗ ܒܗܘ ܝܘܡܐ، ܝܥܢܝ. ܕܐܟܝ ܕܐܡܪ ܠܟ ܩܝ ܩܕܡܝܬܐ، ܝܘܡܐ ܕܣܗܕ̈ܐ ܐܫܘܪܝܐ ܗܘܐ، ܥܒܕܬܢ، ܘܒܬܪ ܕܐܝ ܓܗܐ ܐܝܬܠܢ مناسبات ܗܘܐ، مثلا، ܕܟܪܐ تأسيس مركز ثقافي، ܐܝܬܠܢ مجلة، نجم بنت نهرين، ܐܦ ܗܝ ܗܘܝ ܠܗ، ܝܥܢܝ، ܦܝܫܬܐ مناسبات ܗܝ. أكيد. أكيد، ܝܥܢܝ، ܒܕܥܪܚ ܐܚܢܝ ܒܬܡܡܚ ܣܘܕܐ ܕܝܢ، ܚܙܚ مشاركات ܐܚܪ̈ܢܐ ܕܝܟܝ، ܒܣ ܕܡܘܕܝ ܝܗܘܐ، أكيد، ܐܝܢܐ ܒܬܪ ܡܐ ܫܩܠܚ ܐܗܐ ܡܢܝܚܬܐ ܟܪܝܬܐ ܘܐܗܐ ܦܪܘܫܐ ܘܚܪܬܐ ܒܬ ܕܥܪܚ ܡܢܘܟܘܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ. ܕܥܪܢ ܡܢܘܟܘܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ ܒܬܪ ܕܐܗܐ ܦܪܘܫܐ ܟܪܝܐ ܩܕ ܡܬܡܡܚ ܐܗܐ ܣܘܕܐ ܫܦܝܪܐ أكيد ܓܘ ܕܐܗܐ ܐܡܢܐ ܫܦܝܪܐ ܕܝܘܚ ܒܚܙܝܐ ܥܡ ܐܡܢܬܢ أكيد ܡܘܚܒܬܐ ܪܒܝܬܐ ܡܪܝ ܣܒܐ ܬܐܘܡܐ. أكيد ܡܘܕܟܪܚ، ܝܥܢܝ ܝܘܬ ܡܫܘܬܦܬܐ ܓܘ ܪܒܐ معارض، ܓܘ ܪܒܐ، ܫܘ ܐܡܪܚ، ܥܕܥܐܕ̈ܐ ܝܢ مهرجانات. ܐܝܟܐ ܝܗܘܐ، ܝܢ ܓܘ ܒܓܕܕ ܝܗܘܐ ܘܝܢ ܓܘ ܕܗܘܟ ܐܚܟܝ؟ ܐܚܪܢܐ ܕܐܟܝ ܕܐܡܝܪܝ ܠܟܝ ܩܕܡܝܐ ܡܢܕܝ، ܐܘ معرض ܩܕܡܝܐ ܥܒܕܬܢ، ܐܘ معرض شخصي ܗܘܐ، ܥܒܕܬܢ 2016. ܐܘ ܩܕܡܝܐ ܐܝܟܐ ܝܗܘܐ؟ ܓܘ ܕܗܘܟ. ܒܝܘܡܐ ܕܣܗܕ̈ܐ ܐܫܘܪ̈ܝܐ ܗܘܐ. ܐܘ ܩܕܡܝܐ ܗܘܐ ܐܘ معرض، ܝܥܢܝ ܐܚܪܢܐ ܒܣ لوحات ܕܝܝ ܗܘܐ. ܐܡܝܪܝ ܠܟܝ ܟܠܗ ܩܛܥ̈ܐ ܙܥܘܪ̈ܐ ܝܢ ܥܒܕܬܐ. ܘܚܙܐ ܠܟܝ إقبال ܐܠܗ ܩܡ ܙܒܢܝ ܠܗ ܐܢܫ̈ܐ ܡܪܐ؟ ܐܚܪܢܐ ܕܐܟܝ ܕܐܡܝܪܝ ܠܟܝ ܚܕ فن غريب ܝܗܘܐ. ܝܥܢܝ ܐܢܐ ܚܙܢ ܪܒܐ غريب، ܝܥܢܝ، ܘܚܙܐ ܠܝ، ܠܐ ܚܙܝܬܐ، ܝܥܢܝ، ܐܦ ܚܕ ܥܒܝܕܐ ܕܚܕ معرض. ܩܡ ܚܙܢ، ܝܥܢܝ، ܚܕ إقبال ܐܠܗ ܕܝܗ ܪܒܐ، ܝܥܢܝ، ܛܝܡܢܐ ܗܘܐ ܗܘܐ ܠܗ. ܐܢܫ̈ܐ ܩܡ ܒܥܝ ܗܘܐ ܠܗ. ܘܕܐܟܝ ܕܐܡܪܢ، ܝܥܢܝ، نجيح ܠܗ ܐܘ معرض ܕܝܝ. ܒܬܪ ܕܗܝܓܗ ܟܠ ܫܢܬܐ ܐܝܬ ܗܘܐ ܠܝ، ܝܥܢܝ، مناسبات تابعة للمركز الثقافي الآشوري. ܥܒܕܚ ܗܘܐ ܠܗ ܘܥܒܕܚ ܠܗ مشاركات جماعية، ܝܥܢܝ، ܗܘܝ ܗܘܐ. ܥܒܕܬܢ معرض ܓܘ ܒܓܕܕ ܒܝܘܡܐ ܕعيد المرأة. ܬܪܝ معارض، ܝܥܢܝ، ܚܕ ܡܪܐ ܚܕ ܬܠܬܐ معارض. ܚܕ معرض ܓܘ فندق بغداد ܥܒܕܬܢ ܒܕܗܝ مناسبة عيد المرأة ܗܘܐ. ܘܥܒܕܬܢ ܓܘ مقر ܕܙܘܥܐ، ܐܦ ܗܘ ܐܝܬ ܗܘܐ ܚܕ ܓܡܥܬܐ ܓܘ ܬܡܐ ܘܥܒܝܕܚ ܚܕ معرض ܐܚܪܢܐ. ܘܚܕ، ܕܐܟܝ ܐܡܪܚ، ܠܐ ܝܗܘܐ معرض ܒܣ ܚܕ نبذة مختصرة، مشاركة ܗܘܐ ܓܘ متحف القشلة، ܓܘ متنبي. ܪܒܐ ܨܦܝܝ. ܕܐܟܝ ܗܘܐ ܚܙܐ ܠܟܝ، ܝܥܢܝ، ܐܦ ܗܘ ܪܒܐ ܗܘܐ ܠܗ إقبال، ܝܥܢܝ، ܐܢܫ̈ܐ ܩܡ ܚܙܝ ܠܗ ܚܕ ܡܢܕܝ غريب، ܝܥܢܝ، ܟܠܗ ܡܘܥܓܒܐ ܝܠܗ ܒܕܝܗ ܒܫܘܠܐ ܕܝܢ ܥܒܕܬܢ. أكيد ܗܕܟܐ ܫܘܦܐ، خاصة ܓܘ متنبي، ܝܥܢܝ، ܪܒܐ ܡܚܒܝ ܚܙܝ ܗܕܟܐ ܡܢܕܝܢ̈ܐ غريبة، ܚܙܝ ܐܢܐ فنون ܟܠܗ، ܓܗ ܕܚܙܐ ܠܗ ܗܕܟܐ فن ܕܝܟܝ، ܝܥܢܝ، ܕܐܟܝ ܗܘܐ شعور ܕܝܗ، ܡܘܕܝ ܗܘܐ ܒܚܙܝܐ، ܕܐܟܝ ܕܐܡܝܪܝ ܠܟܝ ܪܒܐ ܗܘܐ ܠܗ إقبال ܐܠܗ ܕܝܗ، ܝܥܢܝ، ܩܡ ܚܙܝ ܗܘܐ ܠܗ ܚܕ ܡܢܕܝ ܚܕܬܐ، فن ܚܕܬܐ. ܬܡܐ، ܝܥܢܝ، ܥܒܪܬ ܓܘ متحف القشلة، ܟܠ أنواع فنون ܚܙܝܬ. من يدوي، من رسم، من نحت، ܟܠ أنواع، من خط. ܒܣ ܐܘܐ، ܝܥܢܝ، ܚܕ فن ܚܕܬܐ ܓܘ ܕܐܘ وسط. ܘܗܘܐ ܠܗ إقبال ܪܒܐ ܐܠܗ ܕܝܗ، ܝܥܢܝ، ܐܝܬ ܗܘܐ ܠܝ، ܝܥܢܝ، لقاءات ܓܘ ܕܝܗ ܗܡܬܢ ܓܘ ܕܐܘ متحف. ܝܥܢܝ، ܩܡ ܥܓܒ ܠܗ ܪܒܐ ܫܘܠܐ. ܘܐܝܬܢ ܗܝ ܚܕ ܠܘܚܐ ܙܥܘܪܬܐ ܩܐ ܕܘܟܪܢܝܐ ܬܡܐ. أكيد. ܝܥܢܝ أكيد ܐܘܐ ܐܡܢܐ، ܪܒܝܬܐ ܡܪܝ، ܪܒܐ ܝܠܗ ܦܪܝܫܐ، ܝܥܢܝ مختلف ܫܒܘܩ ܐܡܪܚ، ܒܣ ܝܥܢܝ ܟܡܐ ܝܠܗ ܡܚ فنون، ܠܐ ܝܠܗ ܡܚ ܕܐܢܝ فنون ܐܚܪ̈ܢܐ، ܝܥܢܝ أكيد ܦܪܝܫܐ ܝܠܗ ܥܠ نحت، ܥܠ ܪܫܡܐ، ܥܠ خط ܡܚ ܕܡܘܕܟܪܚ. ܝܥܢܝ ܚܕ ܡܢܕܝ ܝܠܗ ܪܒܐ ܫܦܝܪܐ، ܩܐ ܒܘܬ ܗܕܟܐ، ܠܐ ܩܡ ܗܘܝܐ ܠܟܝ ܬܚܡܢܬܐ ܩܕ ܡܠܦܬ ܠܗ ܩܐ ܝܘܒܠ̈ܐ ܚܕܬ̈ܐ، ܩܐ ܕܪܐ ܕܗܕܝܐ، ܝܥܢܝ ܐܘܐ جيل ܚܕܬܐ، ܩܕ ܡܠܦܬ ܠܗܘܢ ܐܢܐ ܡܢܕܝܢ̈ܐ ܗܕܝܐ ܚܕܬ̈ܐ ܕܝܢܐ ܕܬܘܕܝ ܐܬܝ؟ ܐܢܐ ܐܝܬ ܠܝ ܐܝ ܕܐܟܝ ܕܐܡܪܬ، ܐܝܬ ܠܟܝ ܚܕ ܬܚܡܢܬܐ واهتمام، اهتمام ܒܗܘ ܡܢܕܝ، ܒܣ لازم بالمقابل ܚܕ، ܝܥܢܝ، ܬܗܘܐ، ܝܥܢܝ، ܩܕ ܚܕ منظمة ܬܗܘܐ داعمة ܠܕܗܘ ܡܢܕܝ. ܣܒܒ ܙܚܡܬ ܝܠܗ، ܝܥܢܝ، ܡܬܓܒܪܢ ܩܝܣܐ، ܡܬܓܒܪܢ ܐܝ أداة، ماكينة ܡܩܘܕܐ. لازم ܬܗܘܐ ܚܕ منظمة داعمة ܠܕܗܘ ܡܢܕܝ، أو مؤسسة. ܩܕ، ܝܥܢܝ، ܡܨܚ ܡܠܦܚ ܠܗ ܩܐ ܝܠܘܦ̈ܐ ܐܚܪ̈ܢܐ، ܝܥܢܝ. أكيد، ܝܥܢܝ، ܩܕ ܡܠܦܬ ܠܗ، ܝܢ ܡܓܪܫܬ ܠܗ ܚܕܟܡܐ فيديو ܫܒܘܩ ܐܡܪܚ، ܘܐܢܬ ܒܦܠܚܐ، ܝܥܢܝ، ܐܘܐ ܡܢܕܝ ܩܕ ܗܘܐ ܚܕ ܡܢܕܝ تعليمي ܡܨܚ ܐܡܪܚ. ܐܚܪܢܐ ܐܢܐ ܒܢ ܦܠܚܢ ܪܒܐ ܫܘܠܢ̈ܝ ܦܠܚܢ ܘܐܢܐ، ܝܥܢܝ، ܓܪܫܢ ܘܐܢܝ ܐܢܐ ܦܠܚܐ ܒܐܗܝ، ܝܥܢܝ. ܒܣ ܓܘ ܥܕܢܐ ܕرسم، ܝܥܢܝ، ܒܣ ܟܫܘܠܐ أساسي ܡܬܓܒܪܬܐ ܕܩܝܣܐ ܘܐܝܐ ܡܟܝ ܙܚܡܬ ܝܠܗ ܐܢܫ̈ܐ، ܝܥܢܝ، ܕܐܟܝ ܕܝܠܗ، ܠܝܬ ܠܝ ܚܕ ܕܘܟܬܐ، ܝܥܢܝ، ܩܕ ܐܬܘܢ ܥܒܕܢ ܐܘ ܫܘܠܝ ܐܢܐ. ܟܠܝ ܦܠܚܢ ܓܘ ܒܝܬܐ ܐܢܐ. ܦܒܢܬ ܪܣܡܢ ܓܪܫܢ، ܝܥܢܝ، ܡܚܙܢ، ܝܥܢܝ، ܕܐܟܝ ܗܘܢ ܓܘܓܐ ܒܘܫ ܕܗܘ رسم ܕܝܢ ܝܥܢܝ. ܝܥܢܝ ܐܝܬܢ ܚܕ نوع من ܡܠܦܬܐ ܓܘ. ܗܐ، ܕܒܥܐ ܝܠܦ ܘܕܗܘܐ ܠܗ، ܝܥܢܝ، ܕܐܟܝ ܕܐܡܪܬ، ܝܥܢܝ، ܚܕ هواية ܕܗܘ ܡܢܕܝ، ܝܥܢܝ، ܢܝܡܨ ܥܒܕ ܠܗ ܫܘܠܐ. أكيد. ܝܥܢܝ ܚܙܝܐ ܕܐܘܐ ܫܘܠܐ ܝܠܗ ܐܚܟܝ موهبة، ܝܢ ܝܠܗ ܠܐ، ܚܕ ܦܠܚ ܥܠ ܓܢܗ ܒܘܫ ܙܘܕܐ ܩܕ ܥܒܕ ܠܗ؟ ܡܘܕܝ ܝܘܬ ܒܚܫܒܐ؟ ܕܐܟܝ ܕܐܡܪܢ ܐܢܐ، ܝܥܢܝ، ܐܢܐ ܠܝܢ فنانة ܡܚ ܕܐܢܐ فنانين، ܝܥܢܝ، ܩܕ، ܝܥܢܝ، مكونين ܚܕ فكرة، ܚܕ ܡܢܕܝ، ܝܥܢܝ، أكثر شي ܫܘܠܝ ܕܥܒܕܢ ܫܩܠܐ ܫܩܠܢ، ܝܥܢܝ، مثل، ܘܐܢܐ ܡܬܓܒܪܢ ܡܘܚܕܕܐ، ܝܥܢܝ. ܕܗܘܐ فنان أكيد ܗܘ ܒܘܫ ܐܝܬ ܠܗ، ܝܥܢܝ، فكرة، ܝܥܢܝ، ܒܕܗܘ ܡܢܕܝ. ܢܝܡܨ ܥܒܕ ܚܕ لوحة ܓܡܥ ܡܬܚܡܢܬܐ ܕܝܗ ܗܘ. ܘܪܣܡ ܠܗ، ܝܥܢܝ ܒܘܫ ܬܗܘܐ ܠܗ ܝܥܢܝ. ܒܣ ܐܢܐ ܟܣܠܝ كهواية ܗܘܝܐ. ܐܝܡܢ ܕܩܡ ܫܪܝܢ كهواية، ܘܠܐ ܐܢܐ مجرد، ܕܐܟܝ ܕܐܡܪܝ ܠܟܝ ܠܐ ܝܘܢ فنانة. ܘܒܣ ܝܥܢܝ ܫܢܬܐ ܠܬܐ ܫܢܬܐ ܩܡ ܛܘܪܢ ܓܢܝ ܒܕܝܗ. أكيد، ܒܣ ܐܚܢܝ ܐܕܝܘܡ ܝܘܡܐ ܚܙܝܐ ܚܕ فن ܪܒܐ ܫܦܝܪܐ، ܝܥܢܝ ܡܨܚ ܚܫܒܚ ܠܟܝ ܐܝܬ ܐܝܟ ܐܡܢܬܐ ܐܘ فنانة، ܝܥܢܝ ܓܘ ܕܐܘܐ فن ܡܐܟ ܕܡܘܕܟܪܢ ܩܡ ܚܕܟܡܐ ܓܘ ܚܠܩܬܢ، ܝܥܢܝ ܐܝܬ ܥܒܕܐ تفاصيل ܪܒܐ ܙܥܘܪ̈ܐ ܙܥܘܪ̈ܐ ܓܘܗ. ܩܐ ܒܘܬ ܗܕܟܐ ܡܨܚ ܚܫܒܚ ܠܗ ܝܥܢܝ ܐܘܐ ܝܠܗ ܚܕ فن ܦܪܝܫܐ ܒܓܢܗ ܘܐܢܬܝ ܐܝܬ ܐܡܢܬܐ ܦܪܝܫܬܐ أكيد. ܩܐ ܒܘܬ ܗܕܟܐ ܡܘܚܒ ܠܢ ܕܥܒܕܚ ܡܢܟܝ ܐܝܐ ܬܦܩܬܐ ܘܡܚܙܝܚ ܐܘܐ ܫܘܠܐ ܕܝܟܝ ܩܐ ܐܢܫ̈ܐ. أكيد، ܪܒܝܬܐ ܡܪܝ، ܡܘܕܟܪܢ ܝܥܢܝ ܐܡܢܐ ܒܟܠ ܐܕܫ̈ܐ ܕܝܗ، ܒܟܠ أنواع ܕܝܗ، ܝܠܗ ܥܒܕܐ ܚܕ ܬܫܡܫܬܐ ܩܐ ܒܢܘܢ̈ܐ ܕܥܡܐ ܕܝܗ، ܝܥܢܝ ܚܕ خدمة ܩܐ جيل ܕܝܠܗ ܒܐܬܝܐ ܐܕܝܘܡ ܝܘܡܐ. ܟܡܐ ܕܚܙܝܐ مهم ܝܠܗ فن بصورة عامة ܓܘ ܐܘܪܚܐ ܓܘܢܝܬܐ؟ ܐܚܪܢܐ ܐܚܢܢ ܕܪܚ ܕܐܟܝ ܕܐܡܪܚ ܠܙܒܢܐ ܩܕܡܝܐ. ܕܐܟܝ ܩܡ ܚܙܚ ܠܗ ܡܐܝܟܐ ܕܝܢ ܒܐܘ فن، ܝܥܢܝ ܕܐܟܝ ܕܝܠܗ مثلا ܕܡܣܘ، ܬܪܥܐ ܕܥܫܬܪ، ܝܢ ܐܪܝܐ ܕܒܒܠ، ܐܚܢܝ ܡܐܝܟܐ ܩܡ ܚܙܚ ܠܗ ܐܢܐ. غير ܡܢ ܕܐܢ فنانين ܕܐܟܝ ܕܐܡܪܚ ܐܢ نحاتين ܩܕܡܝ̈ܐ، ܕܙܒܢܐ ܩܕܡܝܐ، ܝܥܢܝ ܕحضارة. ܘܦܠܝܛܐ ܠܗ ܐܘ فن. ܦܐ ܐܢܝ ܥܒܝܕܐ ܠܗ ܠܟܐܦܐ، ܟܐܦܐ ܝܥܢܝ، ܟܐܦܐ ܚܕ ܡܢܕܝ ܪܒܐ ܙܚܡܬ ܝܥܢܝ ܩܕ ܚܪܘ. ܘܦܝܫܐ ܠܗ ܕܘܪ ܕܐܢܐ ܟܡܐ ܫܢ̈ܐ ܝܥܢܝ. ܦܐ أكيد فن ܟܐ ܚܡܐ ܠܗ ܐܘ ܡܢܕܝ. ܟܡܐ ܕܡܛܘܪ ܟܐ ܚܡܐ ܠܗ تراث ܕܝܢ. أكيد، ܕܘܣܬ. ܘܠܐ ܒܣ تراث ܕܝܢ، ܗܡ، ܝܥܢܝ، ܐܘ ܡܢܕܝ ܕܒܥܝܚ ܠܗ ܬܗܘܐ ܝܥܢܝ ܡܚܘܡܝܐ. أكيد، ܘܡܡܛܝ ܠܗ ܩܐ جيل ܚܕܬܐ ܕܝܠܗ ܒܐܬܝܐ. ܦܐܫ ܝܥܢܝ ܙܒܢܐ ܚܕܬܐ ܘجيل ܚܕܬܐ. ܦܐ أكيد فن ܝܥܢܝ ܐܝܬ ܠܗ ܚܕ دور ܩܕ ܡܚܡܐ، أكيد، ܐܘܦ ܡܚܡܐ ܠܫܢܐ، ܣܒܒ ܚܙܝܐ ܐܚܢܝ ܡܬܘܝܐ ܐܘܦ ܐܬܘܬ̈ܐ ܓܘ ܠܘܚܝܬ̈ܐ ܕܝܟܝ، ܐܘܦ ܐܘ ܚܕ ܡܢܕܝ ܝܠܗ ܫܦܝܪܐ ܕܡܡܛܝܬ ܠܢ ܫܘܦܪܐ ܕܐܬܘܬ̈ܐ ܕܝܢ ܘܪܫܡܬܐ ܕܝܗ، ܐܘ خط ܕܝܢ ܫܦܝܪܐ، ܩܕ ܡܡܛܝܬ ܠܗ ܩܐ ܐܢܫ̈ܐ ܕܚܙܝ ܠܗ. ܝܥܢܝ ܐܘܦ ܐܢܬܝ ܗܘܬ ܥܒܕܐ ܚܕ مشاركة ܓܘ ܕܐܘ ܡܢܕܝ ܩܡ ܚܡܝܬܐ ܕܐܗܐ ܗܝܝܘܬܐ. ܐܢܐ ܒܓܕ ܚܕܪܢ ܚܙܐ ܠܢ ܠܘܚܝܬ̈ܐ ܕܝܟܝ ܠܐܟܐ ܟܣܠܟܝ ܓܘ ܒܝܬܐ، ܩܕ ܗܘܐ ܠܗ ܥܝܢܝ ܠܚܕ لوحة ܐܢܬܝ ܥܒܕܬ ܗܘܐ ܠܗ، ܝܗܘܐ ܒܣ ܐܬܘܬ̈ܐ ܨܨܝ̈ܐ ܐܘ حروف مسمارية. ܐܝܐ ܕܐܟܝ ܬܦܠܚܬܐ ܐܠܗ، ܝܥܢܝ، خاصة ܝܥܢܝ ܐܚܢܝ ܐܢܐ حروف ܪܒܐ ܠܐ ܝܕܥܚ ܠܗܘܢ، ܝܥܢܝ ܠܐ ܦܪܡܝܚ ܠܗܘܢ، ܦܐ ܕܐܟܝ ܐܢܬܝ ܬܘܓܒܪܐ ܠܟܝ ܐܗܐ ܡܢܕܝ؟ ܕܘܣ، ܐܢܐ ܕܘܣ ܠܐ ܡܦܪܡܢ ܐܘ خطة، ܝܥܢܝ ܐܢܐ حروف. ܒܣ ܐܝܬ ܠܝ ܝܥܢܝ ܕܐܟܝ ܕܐܡܪܬ، ܓܘ مواقع التواصل ܝܥܒܕܢ متابعة ܠܕܐܢܐ شخصيات ܐܝܬ ܠܗ اهتمام ܒܗܘ ܡܢܕܝ، ܐܝܬ ܠܗ إلمام ܒܗܘ ܡܢܕܝ. ܦܐ ܝܥܒܕܢ تواصل ܡܢܗܝ. ܐܝܓܗ ܕܥܓܒ ܠܝ ܚܕ ܡܢܕܝ، ܝܥܢܝ، ܒܥܝܢ ܥܒܕܢܗ، ܝܥܒܕܢ تواصل ܡܢܗܝ ܘܒܩܪܢ ܢܗܝ. ܦܐ ܐܝ لوحة ܕܐܟܝ ܕܐܡܪܢ ܝܥܢܝ ܐܝ ܟܚܕ قارئ مسماري ܝܠܗ، ܥܒܕܬܢ تواصل ܡܢ ܕܝܗ، ܫܩܠܬܢ ܡܢ ܕܝܗ، ܝܥܢܝ طبعا ܒܪܡܬܢ ܛܠܒܬܢ ܡܢܗ، ܫܩܠܬܢ ܘܥܒܕܬܢ ܠܩܝܣܐ. ܝܥܢܝ، أكيد ܠܐ ܝܕܥܬ، ܝܥܢܝ، ܡܘܕܝ ܝܢܐ ܟܬܝܒܐ بالضبط. ܐܚܪܢܐ ܐܝ ܕܐܟܝ ܕܫܩܠܬܢ ܐܝܒܗ ترجمة. ܗܐ، ܐܝܒܗ ترجمة. ترجمة ܕܝܗ ܗܪ ܐܝܢ ܓܘ ܠܘܚܬܐ ܝܠܗ، ܟܬܝܒܬܐ ܒعربي ܘܐܝ ܗܐ، ܣܒܒ ܩܕ ܗܘܐ ܠܗ ܥܝܢܝ ܐܠܗ ܚܙܝܐ ܗܘܐ ܠܝ، ܝܥܢܝ، ܟܬܝܒܬܐ ܗܘܐ ܐܠܗ ܚܕ ܚܒܪܐ ܒܣ عربي ܐܝ ترجمة ܕܝܗ ܐܝ ترجمة ܕܝܗ ܝܠܗ. ܝܥܢܝ ܕܐܟܝ ܕܝܠܗ ܐܚܪܢܐ ܐܘ، ܝܥܢܝ ܐܢܐ ܕܐܟܝ ܕܐܡܪܢ ܐܢܐ ܠܐ ܝܕܥܢ ܡܢܕܝ، ܒܣ ܐܘ مفروض ܐܘ ܝܕܥ، ܦܐ ܐܢܐ ܫܩܠܬܢ ܡܢ ܕܝܗ. أكيد، ܝܥܢܝ ܐܘܦ ܐܢܐ ܕܝܢܐ مهتمين ܓܘ ܕܐܢܐ ܡܢܕܝܢ̈ܐ، ܒܐܬܝ ܚܙܝ ܓܘ فن ܕܝܟܝ ܐܝܬܢ ܗܕܟܐ ܡܢܕܝ، ܘܐܦ ܚܙܝ ܗܘܐ ܠܝ ܠܐ ܐܚܟܝ ܒܐܬܘܬ̈ܐ ܕܝܢ، ܐܦ ܚܙܝ ܗܘܐ ܠܝ لوحات ܐܚܪ̈ܢܐ ܒܣ ܝܥܢܝ ܬܘܕܝܬܢܝܐ ܐܘ ܫܒܘܩ ܐܡܪܚ دينية، ܐܝ ܥܒܕܬ ܗܘܐ ܠܗܘܢ. ܝܥܢܝ ܐܝܬ ܠܟܝ ܪܒܐ اهتمام ܓܘ ܪܒܐ مواضيع. ܒܘܫ ܙܘܕܐ ܡܘܕܝ موضوع ܡܚܒܬ ܦܠܚܬ ܒܝܗ ܐܢܬܝ ܦܪܨܘܦܐܝܬ؟ ܐܚܪܢܐ ܐܢܐ موضوع ܕܝܝ اعتماد ܠܕܘ معرض ܕܝܥܒܕܢܗ. ܐܝܬ ܠܝ معارض دينية، ܘܐܝܬ ܠܝ معارض قومية ܕܐܟܝ ܕܐܡܪܝ، ܘܐܝܬ ܠܝ معارض مفتوحة، مشاركات مفتوحة ܝܥܢܝ. ܦܐ مثلا الدينية مثلا ܗܘܐ ܠܝ مشاركة ܓܘ ܥܕܬܐ، ܗܘܐ ܠܗ ܗܝ معارض ܝܥܢܝ ܡܐܟ ܐܡܪܝ ܠܗ سوق ܐܢܝ. ܒܣ ܐܢܝ ܟܣܠܢ ܐܡܪܚ ܠܗ معرض. ܦܐ ܝܥܒܕܢ ܡܢܕܝܢ̈ܐ ܝܥܢܝ تخص ܕܘ ܥܕܬܐ ܝܥܢܝ، مثلا ܕܝܠܗ ܐܝܬ ܠܝ شكل ܐܚܬܝ ܐܢܝ ܛܠܒܝ ܡܢܟܝ، ܐܘ ܐܚܬܝ ܝܠܗ ܛܠܝܒܐ؟ ܠܐ، ܠܐ، ܐܢܐ ܝܥܒܕܢ. ܗܐ، ܝܥܢܝ ܡܐܟ ܕܝܠܗ ܛܠܝܒܐ حسب موضوع ܕܝܟܝ، ܝܥܢܝ ܓܘ ܥܕܬܐ أكيد ܒܥܒܕܐ ܗܐ، ܒܥܝܐ ܝܠܗ ܥܕܬܐ، ܗܐ. ܨܠܘܝܬܐ ܝܠܗ، ܐܢܝ ܟܠܗ ܟܬܒܚ ܠܗ ܝܥܢܝ ܒلغة ܕܝܢ. ܘܐܝܬ مثلا ܐܢܐ شكل مثلا عائلة مقدسة ܝܠܗ، ܝܥܒܕܢ ܚܕܟܡܐ آيات ܟܬܒܐ ܩܕܝܫܐ ܝܠܗ، ܨܠܝܒܢ̈ܐ ܝܥܒܕܢ. ܐܝܐ ܐܒܢ ܬܗܘܐ ܓܘ تابع ܠܥܕܬܐ. ܐܢ ܗܘܐ مثلا ܚܕ مناسبة قومية ܚܕ ܡܢܕܝ، ܝܥܢܝ ܕܐܟܝ ܕܐܡܪܚ مثلا يوم ܣܗܕ ܐܫܘܪܝܐ ܝܠܗ، يوم ܪܫܝܬܐ ܐܫܘܪܝܬܐ ܝܠܗ، ܐܢܐ ܝܥܒܕܢ ܡܢܕܝܢ̈ܐ مواضيع قومية ܗܘܝ. ܐܝܐ ܐܝܓܗ ܕܗܘܝ مهرجانات ܝܢ مشاركات، ܐܝܓܗ ܕܐܬܝ ܗܘܝܬ ܬܘܬܐ، ܝܥܢܝ ܫܒܘܩ ܐܡܪܚ ܠܝܬ ܠܟ ܚܕ مشاركة، ܝܢ ܠܝܬ ܚܕ مهرجان ܐܘ ܚܕ ܡܢܕܝ، ܐܝܢܐ ܬܘܠܟ، ܬܘܚܡܢܟ ܓܘ ܚܕ ܡܠܘܐܐ ܐܘ ܚܕ موضوع ܒܥܝܬ ܥܒܕܬ ܠܗ. ܝܥܢܝ ܐܬ ܦܠܚܬ، ܝܢ ܐܚܟܝ ܐܝܓܗ ܕܗܘܐ ܚܕ طلبي ܦܠܚܬ؟ ܗܡܫܐ، ܕܐܟܝ ܕܐܡܪܬ ܠܐ، ܠܐ ܐܝܬܘܢ ܒܛܠܬܐ. ܐܒܢ ܬܠܐ ܗܘܐ معارض، ܡܫܪܝ ܡܬܚܡܘܢ ܥܒܕܢ ܚܕ ܠܘܚܐ. ܝܥܢܝ ܗܘܐ ܥܕܢܐ ܪܚܬܐ، ܝܥܢܝ مثلا ܡܢܘܚܬܐ معارض مثلا ܩܡ ܚܕ ܫܢܬܐ. ܗܘܐ ܥܕܢܐ ܪܚܬܐ، ܝܥܢܝ ܣܩܕܢ، ܝܥܢܝ ܬܠܗܢ ܦܠܚܬܐ. ܝܥܢܝ ܠܝܬܢ طلبات ܪܒܐ، ܝܥܢܝ ܐܢܫ̈ܐ طلب ܠܐ، ܒܨܘܪܐ ܐܝܬ ܠܝ طلب ܗܕܝܐ. ܩܡ ܗܘܐ ܠܝ طلبات ܗܕܝܐ ܒܨܘܪܐ ܝܠܗ. ܒܣ ܡܘ ܐܢܐ ܗܪ ܦܠܚܢ. أكيد، ܝܥܢܝ ܠܐ ܐܬܘܬ ܠܐ ܫܒܩܢ. ܠܐ، ܠܐ ܫܒܩܢ. ܒܝܢ فترة فترة ܡܬܚܡܢ ܒܚܕ ܫܟܠܐ، ܚܕ موضوع. ܐܝܬܘܢ ܦܠܚܢ. ܒܘܫ ܙܘܕܐ ܒܘܬ ܡܘܕܝ ܡܚܒܬ ܥܒܕܬ؟ ܗܪ أكثر شي ܕܐܟܝ ܕܐܡܪܢ وطني، ܝܥܢܝ قومية ܗܘܝ ܠܝ. مثلا ܕܝ ܐܘ ܫܟܠܐ ܕܒܟܬܐ ܚܙܝܬܢ، ܡܘܬܝܬܢ ܓܘ ܒܠܝ، ܐܡܪܝ ܬܘ ܟܒܢ ܬܐ ܠܝ ܥܕܢܐ، ܐܬܘܢ ܬܘܕܢ ܦܠܚܢ. ܐܡܪܚ ܒܥܝܬ ܦܠܚܬ ܠܗ ܒܘܫ ܙܘܕܐ، ܒܥܝܬ ܡܘܪܬ ܓܘܗ. ܐܚܪܢܐ ܓܘܢܐ. ܐܝܬ ܡܘ، ܕܐܟܝ ܕܐܡܪܢ ܥܕܢܐ ܠܥܕܢܐ ܡܘܪܬܢ، ܡܘ ܫܡܐ، ܪܢܓܐ ܓܘܢܐ. ܦܒܢ ܬܐ مثلا ܫܟܠܐ ܕܒܝܕܩ ܓܘ ܚܕ ܠܘܚܐ ܒܝܢܐ ܒألوان ܕܝܗ ܦܠܛܝ. ܦܐܝܐ ܦܝܫܐ، ܝܥܢܝ ܩܨ ܩܕ ܥܒܕܢ ألوان ܓܘܗ ܕܝܗ ܕܒܝܕܩ. ܘإن شاء الله ܬܡ ܐܚܪܢܐ ܐܝ ܟܠ ܠܘܚܐ ܕܥܒܕܢ ܐܝ ܡܬܢܐ ܓܘ إطار. ܠܐ ܫܒܩܢ ܗܕܟܐ، ܡܬܓܒܪܢ ܓܘ ܚܕ إطار. ܐܢ ܗܘܐ معرض ܩܕ ܗܘܐ حاضر. ܘمثلا ܐܝ ܦܠܚܢ ܐܝܐ، ܐܝܬ ܠܝ ܚܕ ܠܘܚܐ ܕصيد الآشوري، ܕܐܟܝ ܕܐܡܪܝ ܡܠܟܐ. ܐܦ ܐܝ ܕܝܢ ܦܠܚܬܢ. ܐܦ ܐܝ ܪܒܐ تفاصيل ܪܒܐ. ܪܒܐ ܝܠܗ مؤثرة ܒܝܟ، ܝܥܢܝ ܐܢܐ ܪܡܙܐ ܘܐܢܐ ܝܥܢܝ ܐܘܡܬܢܝ̈ܐ ܕܐܬܝ ܥܒܕܐ ܒܝܗ، ܦܠܚܐ ܒܝܗ. ܝܥܢܝ ܡܫܘܪܝܬܢ ܐܘ ܫܘܠܐ ܒܐܢܝ ܡܢܕܝܢ̈ܐ، ܦܡܘܚܒܬܢ ܒܘܫ ܪܒܐ ܡܢ ܡܢܕܝ ܐܚܪܢܐ. ܐܢ ܐܚܪܢܐ ܝܬܝ ܕܐܟܝ ܕܐܡܪܢ حسب طلبية ܗܘܝܐ ܚܕ ܡܢܕܝ ܝܢ مناسبة ܠܐ، ܝܬܝ ܝܥܒܕܢ ܐܗܝ. ܒܣ ܪܒܐ ܣܗܡܐ ܐܒܢ ܦܠܚܢ، ܦܠܚܢ ܡܢܕܝ، ܝܥܢܝ التراث وقومي. ܐܝܓܗ ܕܦܠܚܬ ܐܬܝ ܒܫܘܪܝܐ، ܝܥܢܝ ܗܪ ܓܘ ܒܝܬܐ ܦܠܚܬ، ܝܥܢܝ ܓܘ ܒܝܬܐ ܕܓܢܟܝ ܐܬܘܬ ܘܦܠܚܬ ܠܗ، ܝܢ ܠܝܬ ܠܟ ܚܕ ܕܘܟܬܐ، ܝܥܢܝ ܫܒܘܩ ܐܡܪܚ ܚܕ مشغل ܐܬܝ ܦܠܚܬ ܓܘܗ؟ ܒܗܡܢ ܠܐ، ܠܝܬ ܠܝ ܚܕ ܕܘܟܬܐ. ܐܢܐ ܒܝܬܝ، ܟܬܘܝܢ ܝܡܨܢ ܦܠܚܢ ܓܘܗ ܕܝܗ. مثلا ܒܢ ܬܓܒܪܢ ܩܝܨܐ ܦܠܛܢ ܒܪܝܐ، ܬܓܒܪܢ، ܢܣܪܢ، ܒܪܕܢ، ܬܡܝܙܢ. ܚܪܬܐ ܥܒܪܢ مثلا ܓܘ مطبخ ܐܬܘܢ ܪܣܡܢ. طبعا ܫܟܠܐ ܘܒܬܪ ܕܗܝ ܐܬܘܢ ܪܣܡܢ اللوحة. ܕܐܟܝ ܗܘܝ ܐܢܫ̈ܐ ܕܒܝܬܐ، ܝܥܢܝ ܐܝܓܗ ܕܦܠܚܬ ܐܬܝ ܗܘܝ ܚܕܪ̈ܘܢܟ ܚܙܝ ܠܟ، ܝܗܒܝ ܠܟ أفكار ܕܝܗ؟ ܗܐ، أكيد ܐܦܢܝ ܗܘܝ، ܗܐ، أكيد ܐܦܢܝ ܗܘܝ ܡܢܝ، ܝܥܢܝ مثلا ܚܙܝ ܚܕ ܡܢܕܝ مثلا ܓܘ لوحة ܕܐܡܪܝ ܐܒܘܬ ܚܠܝ، ܝܥܢܝ مثلا ܒܪܬܝ ܐܬܝܐ ܓܪܫܐ ܠܗ، ܓܪܫܐ ܘܐܢܐ ܦܠܚܐ، ܓܪܫܐ ܫܟܠܐ، ܝܥܢܝ فيديو ܐܠܝ. ܡܨܠܝܬ ܠܗ على المواقع التواصل الاجتماعي؟ صفحة ܕܝܝ، مثلا ܐܝܬ ܠܝ صفحة خاصة، ܗܪ ܒܘܫܘܠܐ، وصفحة الشخصية ܐܝܬ ܠܝ. أكيد ܕܐܟܝ ܕܡܘܕܟܪܢ ܡܚܒܝ ܪܒܐ ܐܢܫ̈ܐ ܘܚܩܪܝ ܒܕܐܗܐ. ܪܒܐ، ܝܥܢܝ ܪܒܐ ܥܒܕܝ تفاعل ܡܢ ܕܝܗ، ܘܥܒܕܝ ܠܗ مشاركات ܐܘ ܫܘܠܐ ܕܥܒܕܢ، ܝܥܢܝ ܡܨܠܢ. ܬܚܡܢܬ ܒܘܫ ܙܘܕܐ، ܝܥܢܝ ܦܠܚܬ ܘܗܘܝܬ المواقع التواصل الاجتماعي، ܣܒܒ ܗܕܝܐ ܐܘ ܙܒܢܐ، ܝܥܢܝ ܝܠܗ ܙܒܢܐ ܫܒܘܩ ܐܡܪܚ، ܡܨܠܝܚ ܡܢܕܝܢ̈ܐ ܘܦܘܠܚܢܐ ܕܝܢ. ܝܥܢܝ ܟܠܗ ܦܘܠܚܢ̈ܐ ܕܝܟܝ ܡܓܪܒܬ ܡܨܠܝܬ ܠܗܘܢ؟ ܗܐ، ܗܐ، ܟܡܐ ܕܝܢ ܦܠܚܬܐ معارض ܕܝܝ ܟܠܗ ܓܪܫܢ ܘܡܨܠܢ. ܝܥܢܝ تقريبا ܘܦܝܫ ܗܘ ܡܐܟ ألبوم ܐܠܝ. ما عدا ܕܝܠܗ ܐܢܝ حاضر ܝܢ لوحة ܕܝܝ، ܒܣ ܝܥܢܝ ܐܘܦ ܫܟܠܐ ܘفيديوهات مشاركات ܕܝܝ ܟܠܗ ܓܘ مواقع التواصل ܝܠܗ. أكيد، أكيد. ܝܥܢܝ ܐܚܢܝ ܩܡ ܕܚܬܡܚ ܠܗ ܚܠܩܬܢ، ܒܥܝܚ ܝܕܥܚ ܡܢܟܝ ܡܘܕܝ ܝܠܗ ܐܓܪܬܐ ܕܝܟܝ، ܝܢ رسالة ܕܝܟܝ ܕܒܥܝܬ ܡܡܛܝܬ ܠܗ ܓܘ ܟܠܗ ܐܢܐ ܦܘܠܚܢ̈ܐ ܕܝܘܬ ܒܦܠܚܐ، ܡܘܕܝ ܡܚܒܬ ܐܡܪܬ ܘܡܘܕܝ رسالة ܒܥܝܬ ܡܡܛܝܬ ܠܗ ܩܐ ܚܙܝܢ̈ܢ؟ ܐܚܪܢܐ ܕܐܟܝ ܕܐܡܝܪܝ ܠܟܝ، ܐܘ فن ܡܐܟ فنون ܐܚܪܢܐ ܝܠܗ، ܕܐܟܝ ܕܝܠܗ نحت، ܕܐܟܝ ܕܝܠܗ رسم. ܒܣ ܐܘ ܐܝܬ ܠܗ ܚܕ ܦܨܠܐ ܐܚܪܢܐ، ܘܐܓܪܬܐ ܕܝܗ ܗܪ ܐܘ، ܝܥܢܝ حضارة ܕܝܢ ܬܗܘܐ متواصلة. أكيد. صح، ܠܐ ܝܘܚ ܡܩܕܘܡܐ ܠܗ نفس ܕܝܠܗ ܐܝ موجودة، ܝܥܢܝ ܐܝܢܐ ܡܡܛܘܝܐ ܬܚܡܢܬܐ ܕܝܗ. ܗܐ، ܡܡܛܘܝܐ ܝܠܗ ܒܚܕ ܫܟܠܐ ܐܚܪܢܐ ܘܦܝܫܐ، ܝܥܢܝ ܐܢ ܕܝܠܗ ܗܪ ܒܐܘ ܩܝܣܐ ܝܢ ܓܘ مواقع التواصل، ܗܪ ܒܐܘ ܡܢܕܝ ܦܝܫܢܐ ܝܠܗ. جيل، ܝܥܢܝ جيل ܒܬܪ جيل ܒܚܙܝܐ ܠܗ. فܝܥܢܝ حضارة ܕܝܢ ܕܐܟܝ ܕܐܡܪܬ ܗܪ متواصلة ܝܠܗ، وإن شاء الله ܗܪ ܦܝܫܐ متواصلة. أكيد، ܒܚܝܠܐ ܕܐܠܗܐ، ܘܒܚܝܠܐ ܕܐܠܗܐ ܐܓܪܬܐ ܗܘܝܐ ܡܛܝܬܐ، ܘܐܘܐ ܐܡܢܐ ܕܐܟܝ ܕܡܘܕܟܪܢ، ܝܥܢܝ ܗܘܐ ܡܛܝܐ ܩܐ ܟܠܗ ܕܘܢܝܐ، ܘܦܐܫ ܠܗ ܚܕ ܫܡܐ ܓܘܪܐ ܓܘ ܕܐܘܐ فن. ܝܥܢܝ ܣܒܒ ܚܙܝܐ ܪܒܐ ܟܟܚܐ ܐܝܬܢ ܓܘܗ، ܟܟܚܬ ܪܒܐ ܟܬܝܬܘܢ ܟܟܚܐ ܘܙܚܡܬ ܗܘܝ ܓܘ ܕܝܠܗ، ܒܣ ܟܟܚܐ ܝܥܢܝ، ܗܠ ܟܕ ܡܬܓܒܪܬ ܝܥܢܝ. أكيد، ܝܥܢܝ ܐܚܢܝ ܛܠܒܚ ܩܐܠܟܝ ܡܢܬܝܬܐ ܒܘܫ ܙܘܕܐ ܓܘ ܕܐܗܐ ܦܘܠܚܢܐ ܕܝܗ، ܘܒܚܝܠܐ ܕܡܪܝܐ ܐܠܗܐ ܕܐܟܝ ܕܡܘܕܟܪܢ، ܫܡܟܝ ܗܘܐ ܓܘ ܟܠܗ ܕܘܢܝܐ ܘܟܠܗ، ܝܥܢܝ، خاصة ܒܢܝ̈ ܐܘܡܬܢ ܕܝܕܥܝ ܫܡܐ ܕܡܪܝ ܣܒܐ، ܘܓܘ ܕܐܗܐ ܐܡܢܐ ܣܒܒ ܐܢܬܝ ܥܒܕ ܠܟܝ ܚܕܐ ܐܘܪܚܐ ܚܕܬܐ ܓܘ ܐܡܢܐ، ܦܬܚ ܠܟܝ ܚܕ ܬܪܥܐ ܚܕܬܐ ܡܨܚ ܐܡܪܚ ܩܐ ܓܘ ܐܡܢܐ ܕܝܢ ܐܕܝܘܡ ܝܘܡܐ ܣܒܒ ܒܨܘܪܐ ܚܙܚ ܗܕܟܐ ܡܢܕܝܢ̈ܐ. ܩܐ ܒܘܬ ܗܕܟܐ ܡܘܚܒ ܠܢ ܕܐܬܚ ܥܒܕܚ ܐܝܐ ܬܦܩܬܐ ܡܢܟܝ ܩܕ ܡܕܥܚ ܒܘܫ ܙܘܕܐ ܒܣ ܕܫܘܦܪܐ ܕܐܘܐ ܐܡܢܐ، وأكيد ܒܣܡܐ ܓܢܟܝ ܠܟܠ ܐܢܐ ܦܘܠܚܢ̈ܐ ܕܝܟܝ، ܠܟܠ ܐܢܐ ܠܘܚܝܬ̈ܐ ܕܝܬ ܥܒܕܐ، ܘܒܣܡܐ ܓܢܟܝ ܠܕܐܢܐ ܡܠܘܐ̈ܐ ܕܝܬ ܐܢܬܝ ܡܓܒܘܝܐ ܝܠܗ ܩܕ ܦܠܚܬ ܒܝܗ ܘܥܒܕܬ ܠܗ ܘܡܡܛܝܬ ܐܝܐ ܐܓܪܬܐ ܕܝܟܝ ܠܚܙܝܢ̈ܐ ܡܘܚܒ̈ܐ. ܒܣܝܡܐ ܪܒܐ ܠܐܬܝܬܟܝ ܘܐܝܬ ܠܝ ܐܝܩܪܐ ܒقناة العراقية السريانية. ܒܣܡܬܐ ܪܒܐ، ܐܘܦ ܐܚܢܝ ܐܝܬܠܢ ܐܝܩܪܐ ܪܒܐ ܓܘܪܐ ܡܐܟ ܕܡܘܕܟܪܝ ܐܬܐ ܠܢ ܥܒܕ ܠܢ ܡܢܟܝ ܐܗܐ ܬܦܩܬܐ. ܒܣܡܬܐ ܪܒܐ. ܚܙܝܢ̈ܐ ܡܘܚܒ̈ܐ، ܕܐܟܝ ܕܚܙܐ ܠܢ ܥܡܘܟܘܢ ܓܘ ܚܠܩܬܢ ܩܐ ܐܕܝܘܡ ܝܘܡܐ، ܐܢܐ ܠܘܚܝܬ̈ܐ ܐܬܐ ܠܗ ܡܓܫܡܘܢܐ ܬܫܥܝܬܐ ܕܐܬܪܢ، ܬܫܥܝܬܐ ܕܐܘܡܬܢ، ܘܡܕܝܢܝܘܬܐ ܐܚܩܪܬܐ أكيد ܕܐܝܬܠܢ ܓܘ ܕܐܗܐ ܐܡܢܐ. ܘܕܝܠܢܐܝܬ ܐܡܢܐ ܕܡܩܕܬܐ ܥܠ ܩܝܣܐ أكيد، ܐܝܟ ܕܡܘܕܟܪܢ ܝܗܘܐ ܥܡ ܐܡܢܬܢ ܘܐܪܚܬܢ ܓܘ ܚܠܩܬܢ ܩܐ ܐܕܝܘܡ ܝܘܡܐ، ܡܪܝ ܣܒܐ ܬܐܘܡܐ. أكيد ܚܙܝܢ̈ܐ ܡܘܚܒ̈ܐ، ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܘܚܠܩܝܬ̈ܐ ܐܚܪ̈ܢܐ ܓܘ ܚܘܪܙܐ ܕܫܡܝܪܡ. ܗܠ ܕܝܓܗ ܬܦܩܚ ܒܝܘܟܘܢ ܠܓܗܐ ܐܚܪܬܐ، ܐܡܪܚ ܠܘܟܘܢ ܦܘܫܘܢ ܒܫܝܢܐ. ܫܠܡܐ ܠܟܝ ܒܪܬܐ ܕܫܡܝܪܡ، ܟܘܟܒܐ ܕܫܘܦܪܐ ܫܘܪܝܬܐ، ܕܘܪܐ ܚܕܬܐ ܫܘܩ ܦܪܡܝ ܠܢ، ܘܕܟܝܐ ܠܢ ܕܓܢܝܬܐ. ܕܘܪܐ ܚܕܬܐ ܫܘܩ ܦܪܡܝ ܠܢ، ܘܕܟܝܐ ܠܢ ܕܓܢܝܬܐ. ܡܠܐܟ̈ܐ ܟܐ ܡܪܝ ܕܢܝܬ، ܩܒܠ ܠܗܘܢ ܫܪܝ ܣܘܕܢ̈ܐ، ܡܢ ܚܘܒܝ ܗܝܟ ܠܐ ܫܪܫܝܐ، ܠܒܝ ܡܢ ܠܒܟܝ ܛܠܢܐ. ܡܢ ܚܘܒܝ ܗܝܟ ܠܐ ܫܪܫܝܐ، ܠܒܝ ܡܢ ܠܒܟܝ ܛܠܢܐ.